ຊິພູດເຖິງຄົນໄທອີສານເຮົາ ຫຼື ຄົນໄທທົ່ວປະເທດນີ້ແຫຼະ. ທີ່ຈິງແລ້ວກໍຢູ່ຕົງນີ້ມານານພໍແຮງແລ້ວ, ບໍ່ແມ່ນວ່າອົບພະຍົບມາຈາກທີ່ອື່ນດອກ, ມາຈາກທີ່ອື່ນກໍມີນະ. ທີ່ວ່າຢູ່ໃນເຂດສະໄໝນັ້ນ ພະພຸດທະເຈົ້າເອີ້ນສຸວັນນະພູມ, ສຸວັນກໍແປວ່າທອງ, ພູມກໍຄືແຜ່ນດິນ, ແຜ່ນດິນທອງນັ້ນເອງ, ທີ່ຊິເປັນໝ່ອງປະດິດສະຖານພຸດທະສາສະໜາໃນໂອກາດສຸດທ້າຍ ເອີ້ນສຸວັນນະພູມ. ເພິ່ນເອີ້ນລວມໆວ່າແຜ່ນດິນທອງ, ມັນແປເປັນພາສາເຮົາ, ແຕ່ຈິງມັນມີຄວາມລຶກກວ່ານັ້ນ. ຄຳວ່າທອງກໍໝາຍເຖິງສີເຫຼືອງ, ສີທີ່ໃຫ້ຄວາມຊຸ່ມເຢັນ. ສຸວັນແປວ່າທອງ, ພູມແປວ່າແຜ່ນດິນ, ວ່າແຜ່ນດິນນີ້ຊິເປັນທີ່ປະດິດສະຖານແຫ່ງຄວາມສະຫງົບລົມເຢັນ, ຄືເປັນທີ່ປະດິດສະຖານພຸດທະສາສະໜານັ້ນເອງ. ສະໄໝເອີ້ນວ່າຈັ່ງຊັ້ນ. ແຕ່ວ່າໃນແຕ່ລະເຂດ ແຕ່ລະຖິ່ນຕ່າງໆ ກໍມີຊື່ພື້ນບ້ານທ້ອງຖິ່ນຕ່າງກັນ. ຢ່າງເຊັ່ນ ແຖວນະຄອນພະນົມເພິ່ນກໍເອີ້ນພູກຳພ້າ, ພູພານເພິ່ນເອີ້ນພູເພັກມັ້ງນະ, ຈັ່ງຊັ້ນແຫຼະ. ແລ້ວກໍພູເຂົາຄິຊະກູດ, ທັນຕະກູດ, ພູເຂົາທັນຕະກູດ ຈັ່ງຊີ້ ກໍຄືແຖວສະລະບູລີຈັ່ງຊີ້ນະ. ແລະ ລັກສະນະຄິຊະກູດຈັ່ງຊີ້ ຈັນທະບູລີນັ້ນແຫຼະ. ແຫຼະ ວ່າເຮົາຢູ່ຕົງນີ້ມານານ, ບໍ່ແມ່ນວ່າຈາກໝ່ອງອື່ນດອກ, ໝ່ອງອື່ນກໍມີນະ, ແຕ່ວ່າພາສາພື້ນບ້ານ ພາສາຖິ່ນແຕ່ລະອັນແຕ່ລະຢ່າງ ກໍຕ່າງກັນ. ຄືເຮົາດຽວນີ້ມັນມີຈັກພາສາລະໃນປະເທດເຮົານີ້ເນາະ? ມັນມີຈັກພາສາຢູ່ດຽວນີ້? ດຽວກໍວ່າຍໍ້, ໄທກໍຍັງ ດຽວກໍວ່າຍໍ້, ດຽວກໍວ່າລາວ, ລາວກໍຍັງມີລາວພວນ, ລາວພວນ ລາວເຕີກ ມີເບິດເດ້. ຍໍ້ກໍມີຍໍ້ກໍເຕີກເດ້. ໄປກະລະນີຈັ່ງຊີ້ ເອົ້າ ຕົວຜູ້ໃດວ່າຮູ້ຈັກ? ໄປເຕີກຈັ່ງຊີ້ນະເນາະ. ພວກນີ້ບໍ່ເຄີຍຮູ້ຈັກດອກນີ້. ຮູ້ຈັກຢູ່ບໍ່ໄປເຕີກ? ນັ້ນຊັ້ນແລ້ວ ກໍຄືເຮົາ ພວກເຮົາມາຢູ່ຕັ້ງນານນັ້ນແຫຼະ, ແຕ່ວ່າມັນເປັນເມືອງຊື່ໆ ບໍ່ທັນໄດ້ລວບລວມເປັນໜຶ່ງດຽວກັນ. ຖ້າຊິພູດເຖິງຕົ້ນຕະກຸນ ເລີ່ມໃຊ້ຄຳວ່າໄທຂຶ້ນມາກໍພະເຈົ້າຕາກນີ້ເດ້ລະ. ເປັນຜູ້ໃຊ້ຊື່ຄຳວ່າອິດສະຫຼະ, ບໍ່ຂຶ້ນ ບໍ່ຢູ່ໃຕ້ອຳນາດອິດທິພົນຂອງເມືອງໃດທັງສິ້ນ. ນັ້ນແຫຼະ ພະເຈົ້າ ຖ້າຊິເລີ່ມຕົ້ນວ່າປະເທດໄທມີຄວາມເປັນມາແບບໃດ, ພະນະເລສວນເພິ່ນກໍຢູ່ໃນລັກສະນະວ່າກອບກູ້ເມືອງຊື່ໆ ບໍ່ທັນໄດ້ເຖິງຂັ້ນວ່າຕັ້ງປະເທດ, ແຕ່ວ່າພະນະເລສວນເປັນຜູ້ສືບຕໍ່. ນັ້ນແຫຼະ ຜູ້ຕັ້ງປະເທດກໍຄືພະເຈົ້າຕາກ. ເພິ່ນຊື່ວ່າສິນເດ້. ແຕ່ວ່າເປັນໝູ່ກັນກັບນາຍດ້ວງ, ນາຍສິນກັບນາຍດ້ວງເປັນໝູ່ກັນ ບວດ 3 ພັນສາ. ນີ້ ເຫັນບໍ່ ມາຕັ້ງນານແລ້ວເດ້, ບວດ 3 ພັນສາເດີ. ແຕ່ວ່າເພິ່ນໄດ້ຄວາມຮູ້ວິຊາການລົບມາຈາກໃສ? ນີ້ ຊິບອກເນື້ອໃນເລິກໆ ໃຫ້ໝູ່ນາຍພົນທັງຫຼາຍ ຫຼື ນັກຮຽນການທະຫານທັງຫຼາຍ ຢາກຮູ້ຈັກເທັກນິກ ຫຼື ຮຽກວ່າສາດແຫ່ງການຕໍ່ສູ້ນີ້ ໃຫ້ສຶກສາປະຫວັດຂອງພະມະໂຫສົດ ຜູ້ຍິ່ງຍົດດ້ວຍປັນຍາ ມີເບິດໃນຫັ້ນເລີຍ. ບໍ່ໄດ້ກ່ຽວກັບຄາຖາອາຄົມ, ບໍ່ໄດ້ກ່ຽວກັບເລີກງາມຍາມດີ, ກ່ຽວກັບສະຕິ ແລະ ປັນຍາເລີຍ. ເຫດການ ແລະ ການດູທຳມະຊາດຂອງສັດ, ທຳມະຊາດຂອງລົມ, ທຳມະຊາດຂອງອາກາດ. ບໍ່ໄດ້ມີຄາຖາອາຄົມ, ບໍ່ມີເລີກງາມຍາມດີ. ທີ່ເຮົາເຂົ້າໃຈວ່າຕຳລາພິໄຊສົງຄາມ, ພິໄຊສົງຄາມ ເອົາມາດັດແປງດອກ, ເອົາມາດັດແປງເອົາເດີ. ເພິ່ນບວດ ເພິ່ນກໍສຶກສາ, ເພາະວ່າເພິ່ນກໍຫຼັງພະນະເລດເນາະ, ເພິ່ນຮູ້ແລ້ວ, ເພິ່ນຮູ້ແລ້ວລະ ວ່າຊິກອບກູ້ປະເທດຊາດບ້ານເມືອງໂດຍວິທີໃດ, ແຕ່ວ່າຊິຫາຕຳລາວິຊາອັນໃດແດ່ທີ່ຊິມາກອບກູ້ໄດ້. ເມື່ອເພິ່ນບວດແລ້ວ ເພິ່ນກໍເຂົ້າໄປສຶກສາໃນພະໄຕປິດົກ, ຮຽນຮູ້ໃນຫັ້ນ. ຈັ່ງວ່າ ສາດທັງ 16 ຢ່າງ ມີຢູ່ໃນພະໄຕປິດົກນັ້ນແຫຼະ ແຕ່ວ່າບໍ່ໄດ້ຂຽນລວບລວມເປັນໜຶ່ງດຽວກັນ ແຕ່ວ່າມີກະຈັດກະຈາຍໃນແຕ່ລະຜູ້ ແຕ່ລະຜູ້ ແຕ່ລະວັດ ຊັ້ນ ທັງສອງພະອົງຢູ່ຄົນລະວັດ ຈັກວ່າລະ ກະຄືສົມເດັດພະເຈົ້າຕາກສິນກັບລັດຊະການທີ 1 ພະພຸດທະຍອດຟ້າຈຸລາໂລກມະຫາລາດ ເຂົາເຈົ້າຢູ່ຄົນລະວັດເດ້ ແຕ່ວ່າບິນທະບາດມາເຈີກັນ ອັນນີ້ເວົ້າລັດເອົາເດີ ແລ້ວກະຄຸຍກັນ ບ້ານເມືອງເຮົາອົດຢາກແຫ້ງແລ້ງ ເພາະຖືກບຽດບຽນຈາກຄົນທີ່ມີຄວາມເຫັນບໍ່ຕົງກັນ ຄືພະມ້າ ຊັ້ນ ຄືພະມ້າ ເຮັດຈັ່ງໃດເຮົາຊິລອບກອບກູ້ປະເທດຊາດໄດ້? ກະພາກັນສຶກສາ ນັ້ນແຫຼະ ສິລະປະສາດໃນການປົກຄອງກໍຢູ່ໃນພະໄຕປິດົກນັ້ນແຫຼະ ສິລະປະສາດໃນການຜູກໃຈຄົນກໍຢູ່ໃນພະມະໂຫສົດນັ້ນແຫຼະ ສິລະປະສາດໃນການລົບ ແຕ່ສຸດຍອດໃນການລົບຄືພະມະໂຫສົດເດີ. ພວກນາຍພົນ ພວກນາຍພັນ ພວກນັກຮຽນນາຍຮ້ອຍ ນັກຮຽນນາຍສິບ ທະຫານ ແລະ ຕຳຫຼວດທັງຫຼາຍ ນັ້ນແຫຼະ ເຮົາຊິໄດ້ ຮຽກວ່າສາດຄວາມຮູ້ຕ່າງໆ ໃນການປົກປ້ອງປະເທດຊາດ ມັນມີຢູ່ໃນສຶກສາຂອງພະມະໂຫສົດນັ້ນ ອ່ານໃຫ້ລອບຄອບເຕັມທີ່ໃນຫັ້ນໂລດ. ມີເລີ່ມຕົ້ນມາແຕ່ມື້ເກີດພຸ້ນເດ້ ບໍ່ທຳມະດາເດ້. ແລ້ວຖ້າເຮົາເຂົ້າໄປສຶກສາວ່າເພິ່ນເຈາະອຸໂມງແບບໃດ ເຈາະອຸໂມງໂດຍບໍ່ຕ້ອງໄປໃຊ້ໄຟຈຸດ ບໍ່ໃຫ້ຄວັນເກີດຈັ່ງຊີ້ ເຈາະອຸໂມງຍາວເຖິງ 4 ກິໂລ ເພື່ອຊິລອດເຂົ້າໄປເຈາະໃນລະຫວ່າງກາງຂອງເມືອງຂອງພະເຈົ້າຈຸລະນີພົມມະທັດນັ້ນ ແລ້ວກໍເອົາແມ່ ເອົາລູກ ເອົາເມຍ ເອົາຫຍັງມາເປັນໂຕປະກັນ. ໂອ້ ຫຼາຍຢ່າງຢູ່ໃນຫັ້ນແຫຼະ ເວົ້າບໍ່ເບິດ ເວົ້າບໍ່ເບິດດອກ ມັນລະອຽດ ແລ້ວກໍເປັນເລື່ອງທີ່ຍາວຢູ່. ແຕ່ວ່າມີແຕ່ສາດ ຄືຄວາມຮູ້ທັງຫຼາຍໃນການປາບອະລິລາດ ສັດຕູຜູ້ບຸກລຸກ ຜູ້ລຸກລານໃນຫັ້ນ. ເຮົາຊິໄດ້ເທິງວິຊາທຳມະ ເຮົາຊິໄດ້ເທິງສາດແຫ່ງການປົກຄອງບ້ານເມືອງ ແລະ ປະເທດ ສາດແຫ່ງການຕໍ່ສູ້ ຢູ່ໃນຫັ້ນ ລວມຢູ່ໃນຫັ້ນ. ສຶກສາອັນດຽວໂລດ ມັນເປັນໜັງສືເປັນເຫຼັ້ມຢູ່ດອກ. ສຶກສາອັນດຽວເລີຍ ທີ່ຫາງ່າຍກໍຢູ່ໃນທະສະຊາດນະ ທະສະຊາດ ໝາຍເຖິງ 10 ຊາດສຸດທ້າຍທີ່ເຂົາເຈົ້າລວບລວມລົງໄວ້ຫັ້ນນະ ເອີ້ນວ່າທະສະຊາດ. ແລ້ວເຮົາກໍອ່ານເອົາ ສຶກສາເອົາໃນຫັ້ນແຫຼະ ລວບລວມສຸດຍອດຢູ່ໃນຫັ້ນແລ້ວນະ. ນັ້ນແຫຼະ ຈັ່ງວ່າ ປະເທດເຮົາທີ່ຈິງ ຫຼືວ່າຄົນພວກເຮົາດຽວນີ້ກໍຢູ່ນີ້ລະ ບໍ່ໄດ້ອົບພະຍົບມາທາງອື່ນດອກ. ຊົນຊາດຂອມ ບໍ່ແມ່ນຂະເໝນເດີ ຊົນຊາດຂອມ. ຂອມຄືພວກມີຄວາມຮູ້ໃນການອັກຂະລະພາສາ ໃນການກໍ່ສ້າງບ້ານເມືອງ ຫຼືກໍ່ສ້າງປາສາດ ເຮັດວັດ ເຮັດໄອ້ພະເຈດີ ພະທາດເຈດີ ນີ້ ພວກນີ້ເປັນຝີມືພວກນີ້ ສືບພະຍານວັດຖຸຕ່າງໆ ກະເບື້ອງຈານ ຫຼືອັກຂະລະພາສາ ສະຫຼັກຫີນ ພວກຂອມ ກະຄົນໄທເຮົານີ້ແຫຼະ ກະຄົນຢູ່ນີ້ແຫຼະ ບໍ່ແມ່ນຄົນທາງອື່ນທາງໄກດອກ. ນັ້ນແຫຼະ ບາດນີ້ຊິວ່າເຮົາມາຈາກອິນເດຍຕິ ມັນມີຢູ່ບໍ່ແນວຈັ່ງຊັ້ນເນາະ? ພາບວາດ ຈິດຕະກຳຝາຜະໜັງຈັ່ງຊີ້ ມັນມີຢູ່ຂອງອິນເດຍ ທີ່ວ່າອິນເດຍນະ ເຂົ້າໃຈບໍ່ລະ? ແລ້ວຈະວ່າໜັງຊຸມື້ ໜັງພະພຸດທະເຈົ້າໄປເຮັດແບບເປັນຄົນອິນເດຍ ມັນບໍ່ແມ່ນ ຄົນໄທຄັກໆນີ້ແຫຼະ. ແຕ່ວ່ານັ້ນແຫຼະ ປະຫວັດສາດຕ່າງໆ ກໍຖືກບິດເບືອນມາຫຼາຍອັນຫຼາຍຢ່າງ. ກໍຊິພູດເຖິງວ່າ ບາດນີ້ເຮົາຕັດຕອນມາ ພະເຈົ້າຕາກ ນາຍສິນກັບນາຍດວງ ບວດ 3 ປີ ສຶກສາອັນນີ້ແຫຼະ ຮູ້ຈັກບໍ່ລະ? ສຶກສາພະໄຕປິດົກ ແຕກສານໃນພະໄຕປິດົກ ແລ້ວເພິ່ນກໍມີ ຮຽກວ່າພະ ໃຫ້ຄວາມຮູ້ ໃຫ້ຄຳປຶກສາຢູ່ຕະຫຼອດນັ້ນແຫຼະ. ນີ້ແຫຼະ ຈັ່ງວ່າປະເທດເຮົານີ້ເກີດຂຶ້ນມາໄດ້ ກໍວ່າອາໄສພຸດທະສາສະໜາ ເປັນວິຊາການ ເປັນວິຊາຄວາມຮູ້ເດ້. ແຕ່ວ່າຄົນຊຸມື້ນີ້ບໍ່ໄດ້ຮຽນປະຫວັດສາດ ເລີຍບໍ່ຮູ້ຈັກຫຍັງດອກ. ນີ້ທີ່ເພິ່ນທຳນາຍໄວ້ວ່າ ຖ້າສິນທຳບໍ່ກັບມາ ບໍ່ຫາແຕ່ວ່າໂລກາຊິວຸ່ນວາຍ ແລ້ວປະເທດໃນແຕ່ລະທີ່ແຕ່ລະທີ່ວຸ່ນວາຍແນ່. ຫຼືຄຳວ່າພະມະຫາກະສັດ ແຕ່ວ່າພະອົງ ພະອົງປົກຄອງດ້ວຍທັດສະພິດລາຊະທຳ ມາຈາກໃສ? ຄຳວ່າທັດສະພິດລາຊະທຳ ຄຸນນະທຳ 10 ຢ່າງປະຈຳສຳລັບພະລາຊາຜູ້ປົກຄອງຊາດບ້ານເມືອງກັບປະຊາຊົນ ກໍເອົາມາຈາກພະໄຕປິດົກ ເອົາມາຈາກພະພຸດທະເຈົ້ານີ້ແຫຼະ ສູນລວມຢູ່ຫັ້ນ ແລ້ວກໍມີມານານແລ້ວ ບໍ່ແມ່ນວ່າຫາກໍມີເດ້. ແລະ ຜູ້ໃດຢາກມີຄວາມຮູ້ທາງດ້ານການລົບນະ ມັນຢູ່ໃນຫັ້ນແຫຼະ ຍຸດທະສາດການລົບ ເປັນໜຶ່ງໃນສັດຖຸສາດ 16 ຢ່າງຂອງພະພຸດທະເຈົ້າເຮົານະ ແລະ ໄປສຶກສາເອົາ ພວກນາຍພົນນາຍພັນ ພວກນັກຮຽນນາຍຮ້ອຍ ນາຍສິບ ນາຍຫຍັງກໍແລ້ວແຕ່ ສຶກສາເອົາ ອ່ານຢ່າງຂີ້ຄ້ານ ອາທິດໜຶ່ງກໍຈົບດອກເນາະ ອ່ານຢ່າງຂີ້ຄ້ານສຸດຍອດແລ້ວ ຂີ້ຄ້ານທີ່ສຸດໃນໂລກ ໝາຍເຖິງເອົາສະເພາະພະມະໂຫສົດແໝ ຜູ້ຍິ່ງຍົດດ້ວຍປັນຍາ. ໂອ້ ມັນຫຼາຍຄືຫຍັງນີ້ ເທັກນິກຂອງເພິ່ນ ມີເບິດນັ້ນແຫຼະ ເຕັມໄປດ້ວຍເລ່ກົນມານຢາ ແຕ່ບໍ່ມີຄາຖາ ເຂົ້າໃຈບໍ່? ບໍ່ມີຄາຖາເດ້ ແຕ່ວ່າເຕັມໄປດ້ວຍເລ່ກົນມານຢາ. ເອົ້າ ນັກລົບເວີຍ ໄປສຶກນີ້ ອອກສຶກນີ້ຕ້ອງໄປຂ້າແມ່ນບໍ່? ໄປຂ້າເດ້ເນາະ ໄປຂ້ານີ້ໄປໂກຫົກ ແມ່ນບໍ່ຊັ້ນ? ຄົນຂາຍຂອງມັນບໍ່ໄດ້ເວົ້າຄວາມຈິງດອກ ແມ່ນບໍ່? ແທັກຊີ ໄປສຶກໄປຂ້າ ໄປຄ້າ ໄປໂກຫົກ ມັນຈັ່ງໄດ້ເງິນເຂົາ. ຊື້ມາ 5 ບາດ ມັນກໍຊິວ່າ 5 ບາດໂລດບໍ? ກູກໍວ່າ 10 ບາດຕົວະ ບໍ່ໄດ້ປານໃດດອກ ຂາຍ 20 ບາດ ຕໍ່ລົງເອົາ 15 ບາດກໍເອົາແນ່ ຕົວະຕົວະນັ້ນເນາະ. ນັ້ນແຫຼະ ຈັ່ງວ່າປະເທດເຮົາປະກາດອິດສະຫຼະພາບຂຶ້ນມາໄດ້ ກໍອາໄສຄຳສອນໃນພຸດທະສາສະໜາ ຕະຫຼອດທັງຍຸດທະສາດການລົບອັນອອກຈາກພຸດທະສາສະໜາ ໂດຍສະເພາະເລື່ອງພະມະໂຫສົດ ພະມະໂຫສົດບັນດິດ. ສຳລັບອັນພະເຈົ້າຢູ່ຫົວເຮົາອົງທີເກົ້າ ເພິ່ນກໍມັກອັນ ໄອ້ພະມະຫາຊະນົກເດ້ ຕົກນ້ຳ ວ່າເປັນຜູ້ຍິ່ງດ້ວຍຄວາມພຽນນາ ຊັ້ນແຫຼະ. ເຂົາເຈົ້າບິນທະບາດ ໄປເຈີກັນກໍຄຸຍກັນ ຄຸຍກັນຕົກລົງກັນ ສຶກລວມກັນເນາະ ເຮົາເປັນໝູ່ກັນເດ້ ຮູ້ຈັກບໍ່ລະ? ເປັນໝູ່ກັນ ເປັນສ່ຽວກັນ ນັ້ນແຫຼະ ຈົນວ່າກອບກູ້ເອກະລາດປະເທດຊາດຫຍັງໄດ້ມາລຽບຮ້ອຍແລ້ວນະ. ມັນຍັງມີເລື່ອງໜຶ່ງຢູ່ດອກ ທີ່ກ່ຽວກັບແບບພະມະໂຫສົດນັ້ນແຫຼະ. ນັ້ນແຫຼະ ເພິ່ນກໍເລີຍຍົກໃຫ້ພະພຸດທະຍອດຟ້າຈຸລາໂລກມະຫາລາດເຮົາເປັນລັດຊະການທີໜຶ່ງໄປ. ໂຕເພິ່ນເອງສຸດທ້າຍຄືອອກບວດເດ້ ບໍ່ໄດ້ຖືກຕີດ້ວຍທ່ອນຈັນເດີ. ໂຕເພິ່ນເອງຫັ້ນນະ ເພິ່ນເປັນຜູ້ວາງແຜນເອງເບິດນັ້ນແຫຼະ. ມື້ເພິ່ນຊິວາງແຜນກັນ ເພິ່ນວາງແຜນໄວ້ແລ້ວແຫຼະ. ເພິ່ນເອີ້ນພະເຈົ້າຕາກ ເອີຍ ບໍ່ແມ່ນ ພະພຸດທະຍອດຟ້າມາ ດ້ວງ ດ້ວງ ໂຕຢາກເປັນເຈົ້າແຜ່ນດິນບໍ່? ທາງນີ້ກໍໂຍນດາບຖິ້ມເລີຍເດ້. ພະເຈົ້າດ້ວງ ພະພຸດທະຍອດຟ້າ ໂຍນດາບຖິ້ມເລີຍ ຢ່າຄິດຈັ່ງຊັ້ນ ບໍ່ເຄີຍຄິດແບບນັ້ນແບບນີ້ ຄືເພິ່ນສະແດງຄວາມຈົງຮັກພັກດີເຊິ່ງກັນແລະກັນ. ແຕ່ວ່າກະສັດນີ້ທີ່ໄດ້ມານີ້ ໄດ້ມາດ້ວຍຄວາມເຊື່ອສັດທາ ໂດຍປະຊາຊົນ ແລະ ມະຫາຊົນເປັນຜູ້ຍົກຂຶ້ນເດ້. ກະສັດແປວ່ານັກລົບເດີ ແປວ່ານັກລົບ ນັກລົບທີ່ມະຫາຊົນທັງຫຼາຍເປັນຜູ້ຍົກຂຶ້ນ ບໍ່ແມ່ນຍົກຕົວເອງຂຶ້ນ ເຂົ້າໃຈບໍ່ລະ? ເພິ່ນບໍ່ໄດ້ຍົກຕົນເອງຂຶ້ນ ແຕ່ວ່າປະຊາຊົນມວນຊົນທັງຫຼາຍຍົກຂຶ້ນໃຫ້ເປັນເອງ ນັ້ນຈຶ່ງສົມສັກສີ ເຂົ້າໃຈບໍ່ລະ? ນັ້ນແຫຼະ ຈຶ່ງບອກວ່າ ຄຸນຄ່າ ແລະ ຄວາມຮູ້ຕ່າງໆ ທີ່ອອກຈາກພະພຸດທະເຈົ້າ ລ້ວນແລ້ວແຕ່ເປັນປະໂຫຍດມະຫາສານ ຫາປະມານບໍ່ໄດ້. ຄຳວ່າປະລິນຍາມາຈາກໃສ? ມາຈາກພະພຸດທະເຈົ້າເດ້ລະ ແມ່ນບໍ່? ເພສັດມາຈາກໃສເດນີ້? ຢ່າຄິດວ່າເຈົ້າຂອງທັນສະໄໝຫຼາຍ ກໍເອົາພາສາພະພຸດທະເຈົ້າເດ້ມາໃຊ້. ເພສັດກໍພວກຂາຍຢານັ້ນແຫຼະ ແມ່ນບໍ່ລະ? ກໍເພສັດຈັ່ງຊັ້ນລະ ມາຈາກໃສ? ຫ້ອງຜະດຸງຄັນນະ ມາຈາກໃສຊັ້ນ? ຫ້ອງຮັກສາຄັນແມ່ນບໍ່? ຜະດຸງຄັນ ພາສາພຸດທະເຈົ້າມາແຕ່ພຸ້ນເດ້ ເດີ. ດຽວນີ້ໂລກຄຸນນັ້ນຫຼາຍ ຈຶ່ງວ່າ ໃຫ້ກຳລັງໃຈ ຫຼືວ່າຫາແນວທາງການສຶກສາທີ່ມັນເປັນສາດແຫ່ງວິຊາໃນການປົກປ້ອງຕົນເອງ ແລະ ປະເທດຊາດ ກໍຄືພະມະໂຫສົດເດີ. ມັນເປັນເລື່ອງສະເພາະເລື່ອງຂອງເພິ່ນເອງ ເຊິ່ງພະມະໂຫສົດເອງ ອ່ານຢ່າງຂີ້ຄ້ານທີ່ສຸດນະ ອາທິດໜຶ່ງ ແບບຂີ້ຄ້ານທີ່ສຸດໃນໂລກແລ້ວ. ອາທິດໜຶ່ງກໍຈົບ ອ່ານເລື່ອງດຽວນັ້ນແຫຼະ ຄຸ້ມຄ່າແລ້ວ ມີເບິດໃນຫັ້ນເລີຍ ມີເບິດ ໃນການປ້ອງກັນປະເທດ ໃນການລວງ ຫຼື ກົນຕ່າງໆ ກ່ຽວກັບອະລິລາດສັດຕູທັງຫຼາຍ ມີເບິດເດີ ແລະທີ່ມາຂອງພະມະຫາກະສັດເຮົານັ້ນ ແລກມາດ້ວຍເລືອດເນື້ອເດີ ໃນການຕໍ່ສູ້ ໃນຝີມື ຕະຫຼອດທັງຄຸນນະທຳ ກວ່າຊິລວບລວມຄົນຂຶ້ນມາໄດ້ ກວ່າຊິຖືກຍອມຮັບໄດ້ ມັນແມ່ນທຳມະດາເດ້. ເພິ່ນອອກລົບທາງໜ້າເດ້ ເພິ່ນບໍ່ໄດ້ຢູ່ທາງຫຼັງເດ້ ບໍ່ໄດ້ຢູ່ໃນຫ້ອງແອເດ້ ຊິບອກໃຫ້. ກິນຢູ່ນຳກັນກັບໝູ່ພວກ ກິນຢູ່ນຳກັນໄປເລີຍ ຈົນເປັນທີ່ຍອມຮັບແລ້ວ ເຂົາກໍຍົກໃຫ້ເປັນຫົວໜ້າ ແມ່ນບໍ່ລະ? ເປັນຫົວໜ້ານັກລົບ ໂອ້ຍ ຫຼາຍຢ່າງມັນລັດເອົາ ຍົກໃຫ້ຈົນເຖິງຂັ້ນວ່າຍົກໃຫ້ເປັນກະສັດ ຍົກໃຫ້ເປັນ ແລະ ເພາະວ່າເພິ່ນກໍມີທັດສະຕິລາຊະທຳໃນຫົວໃຈຂອງເພິ່ນມາແລ້ວ ແລ້ວກໍເປັນຜູ້ປະກາດອິດສະຫຼະພາບຈາກເມືອງຕ່າງໆ ໄດ້ຂຶ້ນຊື່ວ່າເປັນປະເທດໄທ ແປວ່າອິດສະຫຼະ ເປັນຈັ່ງຊັ້ນ. ຫຼືວ່າພວກທະຫານແຜ່ນດິນນີ້ ທະຫານນີ້ ຖ້າຊິຖືວ່ານະ ເປັນຫົວໃຈຂອງແຜ່ນດິນເດີ. ທະຫານນີ້ຄືຫົວໃຈຂອງແຜ່ນດິນເລີຍນະ. ບໍ່ວ່ານັກການເມືອງຊິຕີກັນຂ້າກັນອີ່ຫຍັງປານໃດກໍຊ່າງ ຖ້າທະຫານເຂົ້າມາປຶບ ຢຸດ ນັ້ນແຫຼະ. ແລ້ວກໍປະເທດຂອງເຮົາເອງສ້າງຂຶ້ນມາ ກໍສ້າງຂຶ້ນມາດ້ວຍທະຫານຫານ ລ້ວນແລ້ວແຕ່ເປັນເລືອດພະເຈົ້າຕາກທັງນັ້ນແຫຼະ. ໃຫ້ມັນເປັນທັງຈິດ ໃຫ້ມັນເປັນທັງວິນຍານ. ຈິດຄືຄວາມຄິດສຳນຶກໃນບຸນຄຸນ, ວິນຍານຄືຄວາມຮູ້ສຶກວ່າແຜ່ນດິນນີ້ເປັນແຜ່ນດິນເກີດຂອງເຮົາເອງ, ປູ່ຍ່າຕາຍາຍພໍ່ແມ່ເຮົາເອງ. ແລ້ວເຮົາກໍໄດ້ຮັບຄວາມສຸກສະບາຍມາ ກໍເພາະວ່າປູ່ຍ່າຕາຍາຍຂອງພວກເຮົານັ້ນແຫຼະ ເປັນຜູ້ຮັກສາໄວ້ ແມ່ນບໍ່ລະ? ເຮົາເກີດທີຫຼັງ ເຮົາກໍຕ້ອງຮູ້ຈັກສຳນຶກບຸນຄຸນໃນເຈົ້າຟ້າມະຫາກະສັດ. ຕັ້ງແຕ່ກະສັດເລີ່ມມາຈາກພະເຈົ້າຕາກ, ພະພຸດທະຍອດຟ້າ ຈຸລາໂລກມະຫາລາດ ຜູ້ຈະເລີດ ລານະໄພ ນັ່ງເກົ້າເຈົ້າຢູ່ຫົວ ຈອມເກົ້າເຈົ້າຫົວ ຈອມເກົ້າເຈົ້າຫົວ ປົກເກົ້າເຈົ້າຫົວ ປິ່ນເກົ້າເຈົ້າຢູ່ຫົວນີ້ ຈົນວ່າ ອານັນທະມິດົນ ພູມິພົນ ອະດຸນຍະເດດ ຈົນວ່າເຖິງລັດຊະການທີ 10 ວະຊິຣະລົງກອນເກົ້າເຈົ້າຢູ່ຫົວນີ້ ລູກພະເຈົ້າຕາກເບິດເດ້ນັ້ນ ລູກພະເຈົ້າຕາກ ລູກ ນັ້ນແຫຼະ. ຈັ່ງວ່າໝູ່ທະຫານຫານທັງຫຼາຍ ໃຫ້ໄດ້ຈິດວິນຍານຂອງພະເຈົ້າຕາກ ຮັກຊາດຍິ່ງກວ່າຊີບຕົນເອງ. ທະຫານ ຕຳຫຼວດນະ ເລື່ອງສ່ວນຕົວໄວ້ທີຫຼັງ ແລ້ວກະໂດຍທະຫານທຸກເຫຼົ່າທັບນັ້ນແຫຼະ ພວກທ່ານທັງຫຼາຍນັ້ນນະ ເປັນໄດ້ໃຫ້ທານກັບຕົນເອງຢູ່ແລ້ວ ຮຽກວ່າເປັນປະລະມັດຖະທານ ຄືສະຫຼະຊີວິດຕົນເອງເປັນທານ ທຳເພື່ອຜູ້ອື່ນໄດ້ຢູ່ ໄດ້ຮັບຄວາມສຸກສະບາຍເດ້. ເຂົ້າໃຈບໍ່ລະ ພວກທະຫານນັ້ນນະ? ພວກເຈົ້າຊິມີອາຍາແຜ່ນດິນໄວ້ອັນໜຶ່ງຢູ່ດອກ ນີ້ເປັນກົດທຳມະຊາດທຳມະດາ ເປັນທຳ ຂ້າຄົນໂດຍປົກປ້ອງເພື່ອໃຫ້ຜູ້ອື່ນຢູ່ດີມີສຸກນີ້ໄມ່ບາບ ເພາະວ່າມີຕາອາຍາແຜ່ນດິນ. ຖ້າບໍ່ເຊື່ອກໍຕາຍລົງໄປ ໄປຖາມຈຸມພະບານເບິ່ງ ເວົ້າໃຫ້ຟັງ ຖ້າບໍ່ເຊື່ອກໍໄປພິສູດເອົາເອງ. ມີຕາອາຍາແຜ່ນດິນຢູ່ ແລ້ວກໍເປັນປະລະມັດຖະທານແຫ່ງຊີວິດ ຄືເຮົາສະຫຼະຊີວິດຂອງເຮົາເອງເພື່ອຮັກສາຄົນໝູ່ມາກ. ຈະບອກວ່າແຜ່ນດິນນີ້ຝາກໄວ້ກັບທະຫານ ບໍ່ແມ່ນນັກການເມືອງ. ແລ້ວກະທະຫານນີ້ຖືວ່າເປັນຫົວໃຈຂອງຊາດ, ຫົວໃຈຂອງແຜ່ນດິນ, ຫົວໃຈຂອງປະຊາຊົນເລີຍ. ຄຳວ່າຊາດກໍຄືຄົນນັ້ນແຫຼະ, ແຜ່ນດິນກໍຄືທີ່ຢູ່ເຮົານີ້ແຫຼະ, ປະຊາຊົນກໍທັງເບິດນີ້ແຫຼະ. ທີ່ພວກເຮົາໄດ້ນອນຢູ່ນອນກິນສຸກສະບາຍມື້ນີ້ ກໍເພາະວ່າທະຫານ. ແຕ່ວ່າທີ່ມາຂອງທະຫານນັ້ນນະ ກໍຄືກະສັດ, ກະສັດແປວ່ານັກລົບ ຮູ້ຈັກບໍ່ລະ? ເພິ່ນຈຶ່ງເອີ້ນວ່າທະຫານຂອງພະລາຊາ ເພາະມາຈາກພະລາຊາ ມາຈາກກະສັດ. ຕະກີ້ເພິ່ນກໍເປັນປຸຖຸຊົນທຳມະດາ ພະເຈົ້າຕາກ ຫຼື ພະນະເລສວນກໍຕາມ ສືບຕໍ່ເນື່ອງກັນມາຫາພະເຈົ້າຕາກ ຈົນວ່າເຖິງພະພຸດທະຍອດຟ້າຈຸລາໂລກມະຫາລາດຂຶ້ນມາ. ນີ້ລະ ເພິ່ນຍົກໃຫ້ກັນຊື່ໆ ເພິ່ນບໍ່ເອົາ. ການລົບສຶກທັງເບິດນີ້ເພິ່ນຊະນະໄດ້ເບິດ ແຕ່ວ່ານີ້ພູດເຖິງພະເຈົ້າຕາກ ການລົບທັງເບິດນີ້ເພິ່ນຊະນະເບິດ ແຕ່ເພິ່ນກໍໄດ້ຄວາມຮູ້ສາດ ແລະ ສິລະປະສາດແຫ່ງສັດຕຸສາດ ຂະແໜງໜຶ່ງໃນຈະຕຸສາດ 16 ຢ່າງ ເພິ່ນນຳອອກມາໃຊ້ ສາມາດຊິຕີເອົາປະເທດອື່ນໆກໍໄດ້ ແຕ່ວ່າມີພະອົງໜຶ່ງມາສອນເພິ່ນ ມືຂອງມະຫາບໍພິດນີ້ເປື້ອນເລືອດມາກເກີນໄປແລ້ວ ແລະຕອນນີ້ຈິດກຳລັງໂລບ ບໍ່ໄດ້ທຳເທົ່າທີ່ສົມຄວນ ແລະຈຳເປັນ. ຕອນນີ້ຈິດກຳລັງໂລບແລ້ວ ໃຫ້ເລີກ ໃຫ້ຢຸດ. ແປກປະຫຼາດເດ້ ບໍ່ທຳມະດາເດ້. ເພິ່ນຢູ່ໃນລະຫວ່າງທ່າມກາງວົງລ້ອມທະຫານ ແຕ່ວ່າພະອົງນີ້ເດີນພາທະຫານເປັນໝື່ນໆມາໄດ້ຈັ່ງໃດ? ເຂົ້າໃຈບໍ່ລະ? ພະອົງນີ້ເດີນພາຝູງມາໄດ້ຈັ່ງໃດ? ຝູງທະຫານລ້ອມເພິ່ນໄວ້ຢູ່ນັ້ນນະ. ນັ້ນແຫຼະ ຍັງບໍ່ວ່າເພິ່ນກໍຈັ່ງຟັງຄວາມພະອົງນັ້ນແຫຼະ. ພະອົງນັ້ນຈັກແມ່ນໃຜດອກ. ເພິ່ນກໍເລີຍລະລຶກນຶກເຖິງ ຄືພະອົງນີ້ເປັນຫຍັງຄືບອກຈີ້ຖືກກັບຄວາມຄິດທີ່ເພິ່ນເປັນຢູ່ແທ້. ກຳລັງເພິ່ນມີມາກແລ້ວ ການລົບນະບໍ່ມີຜູ້ໃດສູ້ໄດ້ແລ້ວ ຈົນປະກາດອິດສະຫຼະພາບໄດ້ແລ້ວ. ບັດນີ້ເພິ່ນຊິບຸກເອົາ ເພິ່ນຊິບຸກເອົາປະເທດອື່ນ ຄວາມໝາຍ ບຸກເອົາເມືອງອື່ນໆ ໝາຍເຖິງໂລບເກີນໄປແລ້ວ ເກີດກາຍເປັນຈິດໂລບ ບໍ່ໄດ້ທຳເທົ່າທີ່ຄວນ ແລະ ທຳເທົ່າທີ່ຈຳເປັນ ເທົ່າທີ່ຈຳເປັນ ແລະ ຈຳເປັນຕ້ອງທຳ ແຕ່ນີ້ບໍ່ ຈິດກຳລັງໂລບໄປແລ້ວ. ນັ້ນແຫຼະ ພະອົງນັ້ນກໍເລີຍມາສອນວ່າມືເປື້ອນເລືອດຫຼາຍແລ້ວ ໃຫ້ພໍ ໃຫ້ເຊົາ. ຕອນນີ້ເຮົາກໍເປັນອິດສະຫຼະພາບໄດ້ແລ້ວ. ນັ້ນແຫຼະ ໃຫ້ຫວນຄືນຫຼັງກັບຂອງເກົ່າ ໝາຍເຖິງບວດ ໝາຍເຖິງສິ່ງທີ່ເພິ່ນບວດມາແລ້ວໃນ 3 ປີເນາະ ແຕ່ເພິ່ນສຶກອອກມາກໍມາເຮັດນີ້ແຫຼະ ຈົນປະກາດເປັນອິດສະຫຼະພາບໄດ້ແລ້ວ. ນັ້ນແຫຼະ ຫຼວງພໍ່ອົງນັ້ນກໍມາສອນເພິ່ນໃຫ້ເລີກໃນການຂ້າຊະ ພໍຢູ່ດີກິນດີແລ້ວລະນະ ຄວາມໝາຍ. ນັ້ນແຫຼະ ເພິ່ນຈັ່ງກັບມາພັດທະນາ ເພິ່ນເລີຍບໍ່ໄປບຸກ. ແຕ່ກີ້ຊິບຸກເດ້ ເລີຍກໍກັບມາພັດທະນາ ຢືມເງິນຢືມທອງຈາກຕ່າງປະເທດແລ້ວ ພັດທະນາປະເທດ ຫຼາຍອັນຫຼາຍຢ່າງ ມັນມີເນື້ອໃນຢູ່ໃນຫັ້ນຢູ່. ຈັ່ງວ່າບອກທະຫານຫານແຕ່ລະຄົນໄວ້ວ່າ ພວກເຮົາມັນເປັນ ຖ້າບໍ່ມີພຸດທະສາສະໜາ ປະເທດຊາດເຮົາອາດຈະເກີດຂຶ້ນບໍ່ໄດ້ ເພາະເຮົາໄດ້ສາດ ແລະ ຄວາມຮູ້ທັງຫຼາຍ ສິລະປະສາດ ວິທະຍາຕ່າງໆ ໄດ້ມາຈາກພຸດທະສາສະໜາ. ເພິ່ນບວດ ເພິ່ນສຶກສາ ແລ້ວໃນການປົກຄອງ ປົກຄອງໂດຍບໍ່ຕ້ອງປົກຄອງ ຈັກບໍ່ລະ? ແຕ່ວ່າເສຍສະຫຼະໃຫ້ເບິ່ງ ເຮັດໃຫ້ເຫັນ ໄດ້ອີ່ຫຍັງມາກໍປັນລູກນ້ອງກິນສາກ່ອນເດ້ ບໍ່ແມ່ນກິນກ່ອນເພິ່ນ ບໍ່ແມ່ນກິນກ່ອນໝູ່ເດ້. ໄດ້ຫຍັງມາກໍຊ່າງ ປັນຜູ້ອື່ນກິນກ່ອນເບິດ. ເຂົາເຫັນຄວາມເສຍສະຫຼະ ລົບນີ້ກໍອອກໜ້າ ໄດ້ອາຫານມາກໍໃຫ້ຜູ້ອື່ນກິນກ່ອນ ເຂົາກໍເຫັນຄວາມເສຍສະຫຼະ ເລີຍຍົກຂຶ້ນໂດຍຄວາມເຕັມໃຈຂອງແຕ່ລະຄົນ ບໍ່ປຸ້ນມາເດ້ ບໍ່ໄດ້ປຸ້ນມາ ແລະ ເປັນທີ່ຍອມຮັບ ເປັນທີ່ຍອມຮັບ. ຄືວ່າລະ ເລື່ອງຂອງເພິ່ນມັນຍາວຢູ່ ຕີຟ້າວົງລ້ອມອອກຈາກກຸງສີອະຍຸດທະຍາ ອີ່ຫຍັງແດ່ ເອກາທະສະໂລສະຫຼະ ນັ້ນຫຼາຍຢ່າງໃນຫັ້ນແຫຼະ ເນາະ ເປັນທຳມະດາລະ ບ້ານເມືອງມັນແຕກໄດ້ ເພາະມັນໃຊ້ເສິກກັບຄົນອ່ອນແອ ພວກລາມົກ ເຂົ້າໃຈບໍ່ລະ? ມັນກໍບໍ່ຕົງປົກປານໃດດອກ ກັບອັນທີ່ເຂົາຂຽນມາໃນປະຫວັດສາດ ບໍ່ຕົງດອກ ຂຽນມາບິດເບືອນຄາດຄະເນ ຄາດວ່າເອົາ ເໝືອນພະໄຕປິດົກນະ ຖືກຕັດອອກຫຼາຍໆ ຄາດວ່າ ຄາດຄະເນເອົາເອງ ຈັ່ງຊັ້ນແຫຼະ ອັນນີ້ກໍເໝືອນກັນ ແຕ່ເຮົາຢູ່ໃນປັດຈຸບັນແລ້ວ ຫຼືວ່າໝູ່ນາຍພົນນາຍພັນທັງຫຼາຍ ນາຍຮ້ອຍທັງຫຼາຍ ພວກນາຍຮ້ອຍ ນາຍຫຍັງກໍແລ້ວແຕ່ ເຮົາມີໂອກາດທີ່ຊິຂຶ້ນເປັນໃຫຍ່ໄດ້ ກໍຕ້ອງອາໄສຄຸນນະທຳເດີ. ຖ້າບໍ່ມີຄຸນນະທຳຢູ່ໄດ້ບໍ່ນານ. ຄົນທີ່ບໍ່ມີຄຸນນະທຳ ແມ່ນຈະໄດ້ຊັບສົມບັດຈາກມານດາບິດາ ເປັນຮ້ອຍລ້ານພັນລ້ານກໍຊ່າງ ກໍໄມ່ອາດສາມາດຮັກສາຊັບໄວ້ໄດ້ ແມ່ນບໍ່ລະ? ເພາະວ່າມີວິຊາຄວາມຮູ້ໃນການຮັກສາ. ບາດນີ້ແມ່ນ ບາດນີ້ພວກ ກໍຖ້າເປັນພວກທີ່ມີຍົດຖາບັນດາສັກ ແລະ ຕຳແໜ່ງທັງຫຼາຍ ກໍບໍ່ອາດສາມາດຮັກສາຍົດຖາບັນດາສັກ ແລະ ຕຳແໜ່ງເອົາໄວ້ໄດ້ ເພາະຂາດຄຸນນະທຳ. ຈັກບໍ່ລະ? ຄຸນຄືຫຍັງ? ເຮົາຈະເປັນໃຫຍ່ໄດ້ກໍວ່າຜູ້ອື່ນເລີຍເອີ້ນວ່າເຂົາມີຄຸນ. ທຳຄືຄວາມຈິງ ຈັກບໍ່ລະ? ເສຍສະຫຼະຕົນເອງຕ່າງຫາກລະ ເລີຍເອີ້ນຄຸນນະທຳ. ເພາະວ່າ ນັ້ນແຫຼະ ພວກທະຫານທັງຫຼາຍ ທີ່ຈິງກໍເລືອດເນື້ອພະນະເລສວນ ເລືອດເນື້ອພະເຈົ້າຕາກນັ້ນແຫຼະ. ແຜ່ນດິນນີ້ ປັນທີ່ມາໄດ້ກໍເລືອດເນື້ອຂອງບັນພະບຸລຸດພວກເຮົາລະຮັກສາມາ ພວກເຮົາຈັ່ງສຸກສະບາຍ. ເມື່ອປະເທດໄທບໍ່ເຄີຍເປັນເມືອງຂຶ້ນຂອງໃຜເລີຍ ຕັ້ງແຕ່ເກີດ ຕັ້ງແຕ່ເກີດຄຳວ່າປະເທດ ແມ່ນບໍ່ລະ? ຊັ້ນແຫຼະ. ເພາະວ່າຫຍັງ? ເພິ່ນມີຄຸນນະທຳ ມີສັດຈະ ສັດຈະກໍແມ່ນ ສັດຈະກໍເປັນໜຶ່ງຢູ່ແລ້ວ ບໍ່ເຄີຍເອົາປຽບ ບໍ່ເຄີຍລັງແກ ມີນ້ຳໃຈ. ແລ້ວກໍຄຳວ່າທັດສະພິດລາຊະທຳກໍມັນມີມາຕັ້ງນານແລ້ວ ມີແຕ່ສະໄໝກ່ອນພະພຸດທະເຈົ້າເຮົາເກີດແລ້ວ ເພິ່ນຈັ່ງນຳສິ່ງເຫຼົ່ານີ້ມາສອນພວກເຮົາໄດ້. ແຕ່ວ່າກ່ອນນັ້ນອີກ ເຮົາກໍບໍ່ໄດ້ສຶກສາ ມັນຊິອະທິບາຍກັນຍາກເນາະ. ເອົາສະໄໝພຸດທະເຈົ້າເກີດໂລດ ຈັ່ງຄຳວ່າທັດສະພິດລາຊະທຳຕ່າງໆ ພຸດທະເຈົ້າໄດ້ເປັນຜູ້ນຳຄວາມຮູ້ອອກມາ. ຄຳວ່າປະດຸງຍາ ຄຳວ່າປະດຸງຄັນ ຄຳວ່າຄັນ ຫຼາຍໆຢ່າງທີ່ນັ້ນ ຊື່ຄົນນີ້ເດ້ຊັ້ນ ຊື່ຄົນອິນເດຍມີຢູ່ບໍ່? ນາຍສົມຊາຍ ນາຍບຸນ ມີຢູ່ບໍ່? ບໍ່ມີ. ອັບດຸນລະ ອິບຣາຮິມ ຫຍັງບຸແລ້ວ ມັນບໍ່ມີເດ້ນັ້ນນະ ບໍ່ແມ່ນເດ້ນັ້ນນະ. ອັນນາຍລະສິນ ພົມໂສພານີ້ ມີໄໝ? ມີເດ້ ຈັ່ງແມ່ນ ເຂົ້າໃຈວ່າລະ? ຫຍັງ ນາງຈັນທາ ຈັ່ງຊີ້ແໝ ບັດນີ້ນາງຫຍັງບຸ ອີໂລອີເລ ໂອຍປະ ໂອຍຕົວທີບຕົວແດນ ພາສາ ມັນບໍ່ໄດ້ມີເດ້ໃນອິນເດຍ ແຕ່ຄົນໄທກໍຄັກແຫຼະ. ຊີ້ແຫຼະ ແມ່ນຊື່ເຮົາຫັ້ນ ໂຫ ຕົວະ ມານົບພະນະ ມີຢູ່ເບິດປະເທດເອົາໂລດ. ຈັ່ງຊັ້ນແຫຼະ ກໍນີ້ແຫຼະ ຊື່ໄທນະ ຊື່ຢູ່ພຸ້ນມັນມີຢູ່ບໍ່ ອິນເດຍ? ບໍ່ມີເດ້. ນັ້ນແຫຼະ ເອີ້ນເພິ່ນ ສະໄໝຕະກີ້ພະເຈົ້າເອີ້ນແຜ່ນດິນທອງຂອງເຮົາ ເອີ້ນວ່າສຸວັນນະພູມ ແຕ່ວ່າເຂດແຕ່ລະເຂດຕ່າງໆ ກໍເອີ້ນໄປບໍ່ຄືກັນ ມັນກໍມີຊື່ພື້ນບ້ານມັນຢູ່ເນາະ. ສະກົນນະຄອນ ພູເພັກ ຖ້າມັນເປັນເມືອງພູ ແຕ່ວ່າເມືອງເພິ່ນເອີ້ນສາຄົນນະຄອນເດ້ລະບາດນີ້ ນີ້ພູກຳພ້າ ນັ້ນ ໄປຫັ້ນເດ້ບາດນີ້. ອັນນັ້ນ ອັນຫຍັງ ໄອ້ທັນທະກູດ ກັບພູເຂົາອັນຢູ່ຫັ້ນແຫຼະ ໄອ້ສະລະບູລີນະ. ຈັ່ງຊັ້ນແຫຼ້ວ ຖ້າຊິເວົ້າດຽວຖຽງກັນອີກເນາະ. ພວກນັກວິຊາການມາຖຽງອີກ ຈັ່ງຊັ້ນ. ແຕ່ເຮົາບໍ່ແມ່ນວິຊາການ ເຮົາເດົາເອົາ ມົ້ວ ຈັ່ງແລ້ວ ນັ້ນແຫຼະ ວ່າຖ້າຈະໄດ້ ໂອ້ ມັນແມ່ນທຳມະດາເດ້ ອັນມະໂຫສົດນີ້ ວິຊາສາດການລົບ ຫຼື ຄົດຊະສານສ້າງສາດ ກໍຢູ່ໃນຫັ້ນເບິດເດ້. ຄົດຊະສານສ້າງສາດ ຫຼື ພະຍາພິໄຊສົງ ຫຼື ໄອ້ຕຳລາພິໄຊສົງຄາມ ກໍອອກຈາກຫັ້ນເດ້. ນັ້ນແຫຼະ ຕົ້ນຕຳລັບມັນຢູ່ໃນຫັ້ນເດີ. ພາກັນໄປສຶກສາເອົາ. ເຮົາຊິມີທັງຄຸນນະທຳ ມີທັງຄວາມສະຫຼາດໃນການຫຼົບໄຫວພິບເອົາຕົວລອດ, ຄວນຖອຍ ຄວນເຂົ້າ ຄວນອອກ ຄວນປັບປຸງແບບໃດ ມີໃນຫັ້ນເບິດ. ແລ້ວກໍເອົາອອກມາຈາກຫັ້ນແຫຼະ. ເພິ່ນໄປແຕ່ງໃໝ່ຊື່ດອກ ວິຊານັ້ນອັນນີ້ ຫຼືວ່າທະຫານເອກຂອງ ບໍ່ແມ່ນເອກດອກ ກໍມັນເອກເບິດນັ້ນແຫຼະ. ພະເຈົ້າຕາກຜູ້ໜຶ່ງ ເພິ່ນອາຍຸກໍວ່າງນັ້ນ ນັ້ນແຫຼະ ເພິ່ນບໍ່ທັນໄດ້ປົດດອກ ແຕ່ຊິເວົ້າເລື່ອງປົດ ແຕ່ຂໍອອກໄປບວດພຸ້ນລະ ທາງພຸ້ນລະ ທາງເມືອງພິຈິດພຸ້ນລະ. ອີກອົງໜຶ່ງກໍໄປຕັ້ງຕຳລາຂຶ້ນມານະ ເລີຍເອີ້ນວ່າວິຊານັ້ນວິຊານີ້ໄປ. ບໍ່ຢາກເອີ່ຍຊື່ເຂົາເຈົ້າ ບາງເທື່ອມັນກໍຊື່ບໍ່ຕົງກັນ ຖຽງກັນອີກເນາະ. ຄິດເອົາເອງໂລດ. ວັດທີ່ຫຼວງປູ່ເດີມໄປຢູ່ນັ້ນແຫຼະ ບໍ່ແມ່ນຫຼວງພໍ່ເດີມເດ້ ຄູນຜູ້ຕັ້ງວັດໃຫ້ຫຼວງພໍ່ເດີມຢູ່ພຸ້ນເດ້. ແລ້ວວັດອີ່ຫຍັງກໍໄປຫາພາກັນເບິ່ງເອົາເອງ ຫຼາຍຄົນດອກ. ໂພສາວຫານໝູ່ນີ້ ຄົນມີແຕ່ຜູ້ເສຍສະຫຼະເພື່ອຮັກສາແຜ່ນດິນປະເທດຊາດເອົາໄວ້ເດ້. ຮູ້ຈັກບໍ່ລະ? ຮູ້ຈັກບໍ່? ຈັກຊິຮູ້ຈັກໂພສາວຫານບໍ່? ຮະ? ຮູ້ຈັກຄົນບໍ່? ແມ່ນໃຜ? ຈັ່ງຊັ້ນແລ້ວ ບໍ່ວ່າຍິງ ບໍ່ວ່າຊາຍ ລ້ວນແລ້ວແຕ່ເສຍສະຫຼະຮັກສາພື້ນແຜ່ນດິນໄວ້ ພວກເຮົາສຸກສະບາຍນີ້ ເຫັນບໍ່? ບໍ່ມີໝ່ອງໃດຊິປະເສີດ ບໍ່ມີໝ່ອງໃດຊິຢູ່ສຸກສະບາຍເທົ່າປະເທດໄທດອກ. ຢ່າໄປອັນຍົກຍ້ອງແຕ່ຕ່າງປະເທດຫຼາຍເນາະ ຫາແຕ່ວ່າລ້າສະໝົງສະໄໝຊັ້ນ. ໂອ້ຍ ແຜ່ນດິນກໍບໍ່ຄ່ອຍໄຫວ ແມ່ນບໍ່ຊັ້ນ? ມັນປອດໄພແລ້ວເດ້ນີ້ ບໍ່ຊັ້ນເພິ່ນເອີ້ນສຸວັນນະພູມບໍ ແຜ່ນດິນທຳ ແຜ່ນດິນທອງເດ້ນີ້ ເຈົ້າເອີ້ນລວມ ເລີຍເອີ້ນວ່າຈັ່ງຊັ້ນ. ໃຫ້ກຳລັງໃຈໝູ່ທະຫານນຳເດີ ວ່າເຮົານີ້ມີອາຍາແຜ່ນດິນ ໝາຍເຖິງຕາອາຍາແຜ່ນດິນ ປ້ອງກັນບາບ ຕ່າງ ແລ້ວກະອີກຢ່າງໜຶ່ງຄື ເລື່ອງສ່ວນຕົວໄວ້ທີຫຼັງ ເວລາເຮົາເຂົ້າສູ່ການປ້ອງກັນປະເທດ ແມ່ນບໍ່? ນັ້ນຄືປະລະມັດຖະທານ ເປັນການທານຊີວິດເພື່ອຮັກສາໃຫ້ຜູ້ອື່ນຢູ່ໂດຍສຸກສະບາຍ ຈື່ໄວ້ໂລດວ່ານັ້ນເປັນປະລະມັດຖະທານ. ກໍເຄີຍເວົ້າໄປເທື່ອໜຶ່ງແລ້ວລະ ທານຊີວິດນະ ເປັນການໃຫ້ທານສູງສຸດຄືການທານຊີວິດ. ຊັ້ນບໍ່ຕ້ອງຫ່ວງ ສຸວ່າ ຖ້າເຮົາໄປຂີ້ຂາດຕາຂາວຄາ ຄິດຮອດຕັ້ງແຕ່ອັນນັ້ນນີ້ແລ້ວ ບໍ່ທຸ່ມເທຊີວິດໃສ່ເນາະ ຂີ້ຂາດຕາຂາວ ບໍ່ທຸ່ມເທຊີວິດໃສ່ເພື່ອຮັກສາປະເທດເອົາໄວ້ ປູ່ຍ່າຕາຍາຍຂອງເຮົາເອງ ຍາດໆຂອງເຮົາເອງ ພີ່ນ້ອງຂອງເຮົາເອງ ແມ່ນເຮົາຊິຕາຍ ໃນຍາດໆຂອງເຮົາເອງກໍມີຄວາມສຸກສະບາຍເດ້ລະ ເຂົ້າໃຈບໍ່ລະ? ແຕ່ວ່ານີ້ບໍ່ມີຜູ້ໃດສູ້ ເອົາໄປມາຕາຍເບິດເລີຍ ທັງຍາດທັງອີ່ຫຍັງອີກລະ ທັງຍາດພີ່ນ້ອງຕາຍເບິດ ແມ່ນບໍ່ລະ? ເປັນຈັ່ງຊັ້ນແຫຼະ. ແຕ່ວ່າໃຫ້ມີຄວາມພູມໃຈຢູ່ຢ່າງໜຶ່ງ ຄືມັນເປັນປະລະມັດຖະທານແຫ່ງຊີວິດ ຈັ່ງຊັ້ນ ເລື່ອງສ່ວນຕົວໄວ້ພາຍຫຼັງ ຈັ່ງຊັ້ນແຫຼະ. ມັນມີໃນຫັ້ນແຫຼະ ອານິສົງໂດຍທຳມັນກໍມີຢູ່ແລ້ວ ຄືສະໄໝອັນພະມະໂຫສົດກັບພະໂມກຄັນລາເດ້ຊັ້ນ ໂອ້ຍ ທັງເຈັບປວດ ທັງເສຍສະຫຼະຕົວເອງທຳມະດາ ແຕ່ວ່າຜົນສຸດທ້າຍມາແລ້ວກໍເປັນຍອດແຫ່ງຜູ້ມີລິດມີເດດຢູ່ເດ້ລະ. ນັ້ນແຫຼະ ຢ່າລືມວ່າປະເທດໄທສ້າງມາໂດຍທຳ ແລະ ພະເຈົ້າຕາກປະກາດ ກ່ອນທີ່ຊິລົບໃຫ້ເກີດເປັນໄທໄດ້ນີ້ ເພິ່ນຖວາຍຊີວິດຂອງເພິ່ນເອງ ວ່າຖ້າຮັກສາປະເທດຊາດອັນນີ້ ແຜ່ນດິນອັນນີ້ ອຸທິດຕົນນີ້ນີ້ ເພື່ອຮັກສາແຜ່ນດິນນີ້ໄວ້ ເພື່ອບູຊາຄຸນແຫ່ງພະພຸດທະສາສະໜາເດ້ ນີ້ ຈັ່ງຊັ້ນ. ພຸດທະເຈົ້າກໍທຳນາຍໄວ້ແລ້ວລະວ່າ ກໍຊິເວົ້າເລື່ອງການທຳນາຍມາກ່ອນ ພະຍາລິ້ນດຳຈັ່ງຊັ້ນຈັ່ງຊີ້ ເພິ່ນບອກໄວ້ເບິດແລ້ວ ໄປຫາອ່ານເອົາ ມີຢູ່ ແຕ່ໜັງສືເຮົາເສຍແລ້ວ ຫາຍໂຕນີ້ແລ້ວ. ເພິ່ນບອກໄວ້ເບິດແລ້ວລະ ອີ່ຫຍັງກໍດີ ກໍຊິວ່າເພິ່ນຕາຍໂດຍການໄປຕີຖືກທ່ອນຈັນ ບໍ່ແມ່ນເດີ ມັນໄປບວດ ແລ້ວກໍໄປປ່ວຍຕາຍເອົາເອງດອກ ບໍ່ມີຜູ້ໃດຂ້າດອກ. ແມ້ແຕ່ສົມເດັດພະນະເລສວນມະຫາລາດຄືກັນ ເພິ່ນກໍໜີໄປຕາຍໄປປ່ວຍເອົາເອງໃນປ່າພຸ້ນ ຢູ່ພຸດທະບາດ 400 ໄຂ້ປ່າ ພໍດີກັບນ້ອມໃສ່ຮອຍພະບາດປຶບກໍຈັ່ງຕາຍ ບໍ່ໄດ້ເຫັນວ່າຈະໄປນະລົກເດ້ລະ ຂ້າກໍເລີຍເນາະ ໄປສະຫວັນຢູ່ເດ້ລະ. ແລ້ວຈັ່ງຊັ້ນແລ້ວ ພະເຈົ້າຕາກກໍເໝືອນກັນ ບໍ່ເຫັນວ່າຊິຕົກນະລົກເດ້ລະ ຂ້າຄົນຫຼາຍກະດອກເນາະ ແຕ່ວ່າຂ້າເພື່ອຜູ້ອື່ນເດ້ ເພື່ອຊິລວບລວມແຜ່ນດິນນີ້ໄວ້ເປັນພຸດທະບູຊາ. ເພາະຊັ້ນພະພຸດທະເຈົ້າຈະໃສ່ຊື່ໄວ້ບໍ່? ໃນສະໄໝການຄັ້ງນັ້ນ ນັ້ນ ເພິ່ນເວົ້າໄວ້ເບິດແລ້ວລະ ພະຍາລິ້ນດຳ ພະຍາລິ້ນຫຍັງ ເພິ່ນວ່າໄວ້ດອກ ລືມລະຊື່ນັ້ນ ຍັງຊິບໍ່ຕົງປົກອີກ ມັນຊິຖຽງກັນເນາະ ແທັກຊີ ແຕ່ວ່າທຸກຄົນນັ້ນແຫຼະ ໄດ້ຢູ່ສຸກສະບາຍນີ້ ກໍເລີຍຢາກໃຫ້ທຸກຄົນເຂົ້າໃຈວ່າ ທະຫານນີ້ຄືຫົວໃຈຂອງຊາດ ຫົວໃຈຂອງປະຊາຊົນ ທະຫານຄືຫົວໃຈຂອງແຜ່ນດິນເດ້. ນັ້ນແຫຼະ ມີຫຍັງເຂົາກໍຊ່ອຍເຫຼືອກັນຢູ່ແລ້ວ ທຸກເຫດການສະຫງົບໄດ້ເພາະທະຫານເດ້ ແມ່ນບໍ່ລະ? ນັກການເມືອງສູ້ກັນຕີກັນເນາະ ທະຫານເຮັດລັດຖະປະຫານເຊົາເດ້ ແມ່ນບໍ່ລະ? ນັ້ນແລ້ວ ຫ້າມບໍ່ຢູ່ຫຼາຍ ພະເຈົ້າແຜ່ນດິນລົງມາບອກ ຢຸດ ກໍໄດ້ຢຸດເດ້ ເພາະວ່າທະຫານຄືເລືອດເນື້ອຂອງເພິ່ນແໝ ຈັ່ງຊັ້ນແຫຼ້ວ ແຫຼະ. ໄປສຶກສາພະມະໂຫສົດເດີ ມະໂຫສົດບັນດິດ ນັ້ນແຫຼະ ພວກນັ້ນແຫຼະ ໄປສຶກສາເອົາ ຫຼາຍຢ່າງ ຊິເປັນເຄື່ອງໜູນສະຕິ ແລະ ປັນຍາເຮົາເອງ ແລ້ວກໍໜູນບາລະມີເຮົາພ້ອມ ມີຄວາມຊານສະຫຼາດ ເທັກນິກ ເທັກຕຣິກ ຫຍັງຕ່າງໆ ຢູ່ໃນຫັ້ນເບິດ. ຕຳລາພິໄຊສົງຄາມກໍດຶງອອກມາຈາກຫັ້ນແຫຼະ ຖອດອອກມາຈາກຫັ້ນແຫຼະ. ນັ້ນແຫຼະ ສຳລັບຜູ້ມີໜ້າທີ່ຮັກສາປະເທດ ຖ້າເຮົາບໍ່ມີປະເທດຊາດຢູ່ ພະມະຫາກະສັດກໍຢູ່ບໍ່ໄດ້ ເຂົ້າໃຈບໍ່? ປະເທດຊາດ ແລ້ວຫົວໃຈຂອງປະເທດຊາດກໍຄືທະຫານ. ເຂົ້າໃຈບໍ່ລະ? ແຕ່ຖ້າເຮົາບໍ່ມີທະຫານ ເຮົາບໍ່ມີແຜ່ນດິນຢູ່ ພະມະຫາກະສັດກໍຢູ່ບໍ່ໄດ້ເໝືອນກັນ ແລະ ພຸດທະສາສະໜາກໍຢູ່ບໍ່ໄດ້ເໝືອນກັນ. ວ່າຊັ້ນ ຄືວ່າຊາດ ພຸດທະສາສະໜາ ພະມະຫາກະສັດ ວ່າຊັ້ນຕົວະ. ພວກເຮົາຊິເອົາແຜ່ນດິນໃສມາບຳເພັນກັນ ແມ່ນບໍ່ລະ? ນັກການເມືອງປັ່ນປ່ວນ ພິກສຸສາມະເນນໃນການຮັກສາສະມະນະ ແລະ ຄຳສອນຕ່າງໆຂອງພະພຸດທະເຈົ້າ ປັ່ນປ່ວນໄປນຳເດ້ເນາະ. ຖ້າເຮົາບໍ່ມີປະເທດຊາດຊິຢູ່ ພຸດທະສາສະໜາຊິຢູ່ໄດ້ບໍ່? ນັ້ນແຫຼະ ເພິ່ນເລີຍວ່າ ປະເທດຊາດກໍເກີດຂຶ້ນມາໄດ້ເພາະພຸດທະສາສະໜາ. ປະເທດຊາດເກີດຂຶ້ນມາໄດ້ກໍເພາະວ່າທະຫານນັ້ນແຫຼະ. ທະຫານກັບພຸດທະສາສະໜາລວມເປັນໜຶ່ງກັນໄດ້ ເພາະໄປອາໄສຄຳສອນພຸດທະເຈົ້ານັ້ນແຫຼະມາ. ເພິ່ນບໍ່ສອນຕົງໆດອກ ກໍມີສະຕິປັນຍາຄິດເອົາເອງນັ້ນລະເວີຍ. ເມື່ອຄັ້ງເຮົາສະເຫວີຍຊາດເປັນໂພທິສັດ ກໍສະໄໝການຄັ້ງນັ້ນ ຢ່າວ່າແຕ່ປັນຍາຍິ່ງຍວດໃນສະໄໝນີ້ເລີຍນີ້ ເພິ່ນຍັງບອກ. ກະຄັ້ງໜຶ່ງທີ່ເຮົາຕະຖາຄົດສະເຫວີຍຊາດເປັນມະໂຫສົດນີ້ ເພິ່ນກໍເວົ້າເລື່ອງລາວໄປ ກໍໄປດຶງເອົາຕົວະ ເພິ່ນບໍ່ສອນຕົງໆເດ້ລະ. ຕອນສອນພະເຈົ້າປະເສນ ເພິ່ນກໍສອນຢູ່ ທຳເທົ່າທີ່ຈຳເປັນ ຖ້າຈຳເປັນຕ້ອງທຳ. ແລ້ວກໍກັບອາຊາດສັດຕູມື້ນີ້ ເພິ່ນກໍສອນຢູ່ ເພິ່ນບໍ່ໄດ້ສອນໃຫ້ຂ້າດອກ ໄປຄິດເອົາເອງນັ້ນເວີຍເນາະ. ມີແຕ່ເຮົາລະຂ້າແມ່ງໂລດເດ້. ດຽວເຂົາກໍວ່າໃຫ້ແນວນັ້ນແນວນີ້ ວ່າຊ່າງແມ່ງເດ້ເນາະ. ຄິດເອົາເອງໂລດເວີຍ. ອັນນີ້ຄືທີ່ມາວ່າປະເທດຂອງເຮົາເກີດຂຶ້ນມາໄດ້ກໍເພາະອາໄສປັນຍາທາງພຸດທະສາສະໜາ. ຄຳວ່າພະມະຫາກະສັດກໍເກີດມາຈາກຄົນທົ່ວໄປລະເສຍກ່ອນ ຈາກວ່າລວບລວມຄົນ ອາໄສຄຸນນະທຳຈາກພຸດທະສາສະໜາມາເປັນເຄື່ອງນຳ ແລ້ວກໍເພິ່ນກໍຍອມສະຫຼະຕົວເອງ ເຫັນບໍ່ນີ້ ພລີຊີບ ຍອມສະຫຼະຕົວເອງເປັນປະລະມັດຖະທານຢູ່ແລ້ວ ແລ້ວກໍສະຫຼະຕົວເອງເພື່ອຮັກສາປະຊາຊົນ ເພື່ອຮັກສາຄົນນະ ເພື່ອໃຫ້ເກີດຄວາມສະໝັກສະໝານສາມັກຄີກັນ ຈົນກໍ່ຕັ້ງເປັນປະເທດຊາດ ເປັນເອກະລາດຂຶ້ນມາໄດ້. ບັດໝູ່ພວກເຮົາປະຊາຊົນທັງຫຼາຍຍົກເພິ່ນເອງເດ້ ເພິ່ນບໍ່ໄດ້ຕັ້ງຕົນເອງເດີ ຍົກເພິ່ນ ປະຊາຊົນຍົກເພິ່ນເອງເດ້. ທີ່ຈິງເພິ່ນກໍບໍ່ໄດ້ຢາກເປັນ ແຕ່ວ່າເຂົາຍົກຂຶ້ນແລ້ວກໍຈຳເປັນຕ້ອງເປັນ ຄືຕ້ອງມີຜູ້ນຳ. ເໝືອນກັບປະຊາຊົນເຮົາກໍອາໄສພະມະຫາກະສັດເຮົານີ້ແຫຼະ. ພະມະຫາກະສັດກັບທະຫານກໍເປັນອັນດຽວກັນເດ້ບາດນີ້ ເຂົ້າໃຈບໍ່ລະ? ບໍ່ຊັ້ນຊິວ່າທະຫານຂອງພະລາຊາບໍ? ເພາະວ່າຄຳວ່າພະລາຊານີ້ມາຈາກຄຳວ່າກະສັດ ກະສັດມາຈາກນັກຮົບ. ລູກຫຼານສືບເຊື້ອສາຍເພິ່ນເດ້ນັ້ນນະ ຄວາມເປັນມານັ້ນນະ ແລະ ວິຊາປະຫວັດສາດມັນຖືກຖອດອອກ ໂຄດພໍ່ໂຄດແມ່ມັນຖອດອອກແລ້ວ ອັນພວກສັນດານໝານັ້ນ ເຂົ້າໃຈບໍ່ລະ? ບັກຫ່າເດ້ ມັນຈະອອກຊື່ມັນວ່າຮູ້ຢູ່ດອກ. ວິຊາປະຫວັດສາດຊາດໄທກໍບໍ່ເອົາເຂົ້າມາຮຽນ. ວິຊາຄຸນນະທຳ ສິນລະທຳກໍ ໜ້າທີ່ພົນລະເມືອງກໍບໍ່ເອົາເຂົ້າມາຮຽນ. ມັນເອົາວິຊາປີສາດທາງໃດມາຮຽນນະເນາະ? ເປັນຄົນທີ່ເປັນພໍ່ເປັນແມ່ຍຸກນີ້ ອາຍຸ 20 ກວ່າປີ 30 ປີ ບໍ່ຈັກຫຍັງເດ້ນັ້ນນະ. ຕົວພໍ່ຕົວແມ່ກໍບໍ່ຮູ້ຈັກຄຸນນະທຳ ບໍ່ຈັກສິນລະທຳແລ້ວ ໂຕລູກມັນທັງໄປກັນໃຫຍ່ຕົວເນາະ. ຈັ່ງຊັ້ນແລ້ວ ກໍວ່ານຳວິຊານີ້ຄືນມາ ຈະເອົາຫຍັງມາປົກຄອງປະເທດ? ເພາະວ່າການຊິປົກຄອງກໍຕ້ອງປົກຄອງດ້ວຍຫົວໃຈ ປົກຄອງດ້ວຍຄວາມເຂົ້າໃຈເດ້ ດ້ວຍສະຕິ ດ້ວຍປັນຍາເດ້. ບໍ່ແມ່ນເອົາວັດຖຸມາປົກຄອງກັນ. ເຫັນບໍ່ ວັດຖຸປົກຄອງກັນ ຍິງມົນເບິດລະ. ຄືເຮົາເຫັນຕ່າງປະເທດເຂົາຍິງກັນ ມຶງຈະເລີນໄປໂລດ ແຕ່ຈິດໃຈບໍ່ຈະເລີນໂດຍທຳ ບໍ່ມີເມດຕາ ກະລຸນາ ມຸທິຕາ ອຸເບກຂາແລ້ວ ຈະເລີນຄາວດຽວ ເຫັນບໍ່? ສ້າງຈະຫຼວດນິວເຄລຍມາຍິງກັນຢູ່ຫັ້ນ ຈັ່ງຊັ້ນແຫຼະ. ໂລກຈະເລີນສູງສຸດຄືຈະເລີນດ້ວຍເມດຕາ ຄືສົງສານຜູ້ອື່ນ ຮັກຜູ້ອື່ນສະເໝີຕົນ ຮັກຕົນສະເໝີຜູ້ອື່ນ ກະລຸນາ ຊ່ວຍເຫຼືອແບ່ງປັນຊຶ່ງກັນແລະກັນ ມຸທິຕາ ໄມ່ອິດສາລິດສະຍາຊຶ່ງກັນແລະ ຍິນດີຮ່ວມກັນເວລາຜູ້ອື່ນໄດ້ດີ ທຳດີ ແນ່ ອຸເບກຂາ ວາງຈິດເປັນກາງໃນບາງຢ່າງ ບໍ່ເປັນກາງໃນບາງຢ່າງເໝືອນກັນ. ອັນໃດບໍ່ຖືກຕ້ອງເຮົາກໍບໍ່ວາງແລ້ວ ເໝືອນກັນລະ ຄຳວ່າປ່ອຍວາງກັບປ່ອຍປະລະເລີຍກໍຄົນລະຢ່າງກັນ. ໂລກຈະເລີນສູງສຸດກໍຕ້ອງຈະເລີນດ້ວຍເມດຕາພົມວິຫານສີ່ນີ້ເອງ ເຫັນບໍ່? ຈັ່ງຊັ້ນແຫຼະ ຖ້າຊິປົກຄອງໄດ້ດີທີ່ສຸດກໍຕ້ອງປົກຄອງໂດຍຄຸນນະທຳ ສິນລະທຳຕົວະ. ມັນບໍ່ໄດ້ສອນເຂົາຍາກເດ້ລະ. ສະໄໝເຮົາ ເອົາ ພວກອັນ 50 ຂຶ້ນນີ້ ເອົາ ໄລ່ເອົາເຈົ້າຂອງເອງນີ້ແຫຼະ. ພະສົງອົງເນນຍ່າງໄປຕາມຖະໜົນຫົນທາງ ເຮົານັ່ງລົງພະນົມມືເດ້ ແມ່ນບໍ່ລະ? ສະໄໝນີ້ມັນຊິມີແມ່ຫຍັງຂີ່ມໍໄຊຕຳຊ້ຳ ບີບແກລົດໄລ່ເຮົາໄປເປັນບາດ. ເອົາ ພະເຮົາຍາວໆ 50 ອົງນີ້ ຕິກໆໆໆໆ ໂອ້ຍ ມັນຊິຟ້າວໄປຕາຍຫາແມ່ງທາງໃດ? ແຖມຊ້ຳມາໂພສອີກວ່າເສຍເວລາຢ່າງໂນ້ນຢ່າງນີ້ເນາະ. ບັກໃດອີໃດລະຄືໂພສເນາະ ຈຳຊື່ນາມສະກຸນມັນໄວ້ເດີ ຢ່າຮັບມັນເຂົ້າໄປທຳງານເດີ ຄົນບໍ່ມີນ້ຳໃຈເນາະ ຄົນບໍ່ເຄີຍເສຍສະຫຼະໃຫ້ຜູ້ອື່ນ ບໍ່ມີປະໂຫຍດ ຈັກວ່າລະ ບໍ່ມີຄ່າສ່ຳຍຸງດອກ ອີ່ຫຼີນັ້ນແຫຼ້ວ. ເຮົາເທດປະຈຳຢູ່ເດ້ ເລື່ອງວ່າຄົນທີ່ມີຄ່າສູງສຸດ ຄົນມີຄ່າຄືຄົນທີ່ເສຍສະຫຼະເພື່ອຜູ້ອື່ນໄດ້ເດ້ ນອກນັ້ນບໍ່ມີຄ່າ ລວຍປານໃດກໍຊ່າງ ລວຍແຕ່ພວກຄົນລວຍໆ ພວກວ່າເຂົ້າໃຈວ່າຕົວເອງສະຫຼາດ ນາງໂກງເກັ່ງຄັກເນາະ ໂຄດໂກງເລີຍລະພວກນັ້ນ ມັນບໍ່ໄດ້ມີຄ່າຈັກເມັດເດ້ນະ. ນັ້ນແຫຼ້ວ ມັນບໍ່ສ່ຳຍຸງດອກ ຕົບມັນໂລດ ຕົບຄືຍຸງນີ້ນະ. ນັ້ນແຫຼ້ວ ຈັ່ງຊັ້ນແຫຼ້ວ ເບິ່ງດູເຂົາວ່າເຮົາໄປບິນທະບາດ ເຮັດໃຫ້ລົດຕິດ ເບິ່ງດູ ມຶງໄປສ້າງປະໂຫຍດຫາແມ່ມຶງຫຍັງເນາະ? ດ່າກູມາອີກບາດນີ້ ແຕ່ກູຮູ້ເດ້ ກູຕີນຟາດປາກ ນັ້ນແຫຼ້ວ ພວກນີ້ເຂົາຊິຮູ້ຢູ່ດອກມັ້ງ ນຳສືບເຂົ້າໄປໂລດ ຄົນຈັ່ງຊັ້ນ ແລ້ວຊື່ນາມສະກຸນມັນ ລູກຫຼານມັນກໍຈະເອົາໄປ ວ່າມັນສອນໃຫ້ລູກຫຼານມັນເຫັນແກ່ໂຕເນາະ. ບອກຕາມໜ່ວຍງານຕ່າງໆວ່າ ຢ່າຮັບເດີ ຄົນນັ້ນນີ້ໄປທາງໃດເຫັນແກ່ໂຕ ຈັກວ່າລະ ຈັ່ງຊັ້ນແຫຼ້ວ ກໍຄືນີ້ແຫຼະ ວິຊາພຸດທະສາສະໜາກໍຫາຍອອກຈາກຫຼັກສູດການຮຽນແລ້ວ. ຫຍັງອີກລະ ວິຊາໜ້າທີ່ພົນລະເມືອງຈັ່ງຊີ້ກໍຫາຍອອກໄປແລ້ວ ປະຫວັດສາດກໍຫາຍອອກໄປແລ້ວນີ້ ມັນຊິຮູ້ບໍ່ວ່າຄວາມເປັນມາໃນປະຫວັດສາດຊາດໄທເປັນມາຈັ່ງໃດເນາະ? ເອົາວິຊາປີສາດແມ່ງທາງໃດບໍ່ມາສອນກັນ ບໍ່ໃຫ້ຮູ້ຈັກບຸນຄຸນພໍ່ແມ່ພະນະ. ໂຄດພໍ່ໂຄດແມ່ເອີຍ ມັນຊິສອນແນວນັ້ນເນາະ. ຈັ່ງຊັ້ນແຫຼ້ວ ຕາມຄວາມເປັນຈິງໂດຍທຳເດ້ບັດນີ້ ມັນຊິສອນແນວນັ້ນກໍຊ່າງ ຄວາມຈິງຄົນກໍມີຄວາມເຄົາລົບ ແລະ ຄິດເຖິງພໍ່ແມ່ຄືເກົ່າເດ້. ນີ້ຄືຄວາມຈິງ ນີ້ເປັນທຳ ອັນນີ້ບໍ່ໄດ້ກ່ຽວກັບວິຊາ. ປ່ອຍວ່າພໍ່ແມ່ມັນຕາຍ ມັນກໍໄຫ້ນຳຢູ່ເດ້ລະເນາະ ລູກມັນຕາຍກໍຍັງໄຫ້ນຳນະ ແມ່ນບໍ່ລະ? ຈັ່ງຊັ້ນແຫຼ້ວ ນີ້ຄືຄວາມຈິງ ນີ້ຄືທຳ ທຳແປວ່າຄວາມຈິງ ແລະ ຖ້າຈະພັດທະນາປະເທດ ໃຫ້ພັດທະນາຈິດໃຈຄົນ ພັດທະນາທາງຄວາມຄິດສາກ່ອນ ວ່າໃຫ້ເກີດຄວາມເຊື່ອໝັ້ນໃນເລື່ອງຂອງກຳ. ຖ້າບໍ່ມີຫິລິໂອດຕັບປະ ເກງກົວໃນບາບ ແມ່ນບໍ່ລະ? ບໍ່ມີຄວາມເກງກົວໃນບາບ ບໍ່ຢ້ານບາບ ບໍ່ຢ້ານຜົນຂອງການກະທຳແຫ່ງບາບ ກຳທັງຫຼາຍທີ່ເຈົ້າຂອງເອົາເຮັດໄວ້ ແນ່ ມັນຊິມີຢູ່ບໍ່? ມັນບໍ່ມີຄວາມລະອາຍ ບໍ່ມີຄວາມເກງກົວ ມັນກໍເຮັດໄປທົ່ວທີບຕົວະເນາະ. ອັນນີ້ກໍເອົາວິຊາພຸດທະສາສະໜາເຂົ້າມາແລ້ວ ເຮົາກໍຮຽນຕັ້ງແຕ່ເປັນປະຖົມພຸ້ນເດ້ລະເນາະ. ພຸ້ນ ພະພຸດທະເຈົ້າເກີດເປັນລູກໃຜ? ນາງສິລິມະຫາມາຍາ ພະເຈົ້າສຸດໂທທະນະ ທີ່ກຸງກະບິລະພັດນະ ເຮົາຮຽນມາແຕ່ເຮົາປະຖົມພຸ້ນເດ້. ຊຸມື້ນີ້ບໍ່ຮຽນເລີຍເນາະ ບໍ່ມີແລ້ວດຽວນີ້. ຈັ່ງຊັ້ນແລ້ວ ມັນຖອດອອກຫາໂຄດພໍ່ໂຄດແມ່ມັນຫຍັງ ຖອດອອກໄປເຜົາໂຄດມັນບໍ່ເນາະ. ບັກໃດກໍຊ່າງ ອີໃດກໍຊ່າງເດ້ ກູບໍ່ໄດ້ເງິດເດ້ ພາສາຄົນບໍ່ມີປະໂຫຍດ. ແຕ່ວ່າຢ້ານຕົວະ ຢູ່ກໍຢູ່ໄປຕາຍໜຶ່ງແມ່ນເນາະ ແມ່ນວ່າຊັ້ນ. ຢູ່ແທັກຊີມຶງຊິເອົາຈັກລ້ານປີພຸ້ນບໍ? ຢູ່ໂລດ ງາບໆ ງາບໆ ໃຫ້ເຂົາແທງເອົາອີ່ຫຍັງລົງໄປໃນຄໍ ຫຼອດຄໍມຶງ ອາຫານເດ້ຫັ້ນ ນອນງາບໆ ງາບໆ ພຸ້ນ ມຶງຈະເອົາຢູ່ບໍ່ວະ? ຊັ້ນຕົວະ. ນັ້ນແຫຼະ ໜ້າທີ່ພົນລະເມືອງຈັ່ງຊີ້ ກໍບໍ່ຮູ້ຈັກວ່າຊິເຮັດຫຍັງ ຜູ້ໃດເຮັດຫຍັງຖືກໃຈດ່າກັນໂລດນີ້ ມັນບໍ່ມີຄວາມລະອາຍ ແລະ ເກງກົວຕໍ່ບາບ ບໍ່ມີຄວາມເຄົາລົບຈຳເກງໃນຜູ້ໃຫຍ່ ເຫັນບໍ່ນີ້? ແມ່ນວ່າຊັ້ນ. ບໍ່ຖືກໃຈກໍວ່າເອົາ ວ່າເອົາໂລດ ບໍ່ຮູ້ຈັກຄວາມເປັນມາ ບໍ່ມີຄວາມກະຕັນຍູ. ເບິ່ງເອົາງ່າຍໆໂລດນະ ຊຸມື້ນີ້ກິນຢາບ້າຂ້າພໍ່ຂ້າແມ່ຢູ່ນັ້ນນະ ແມ່ນບໍ່ຊັ້ນ? ບໍ່ໄດ້ໄປເບິ່ງໄກກໍໄດ້ເດ້ລະ. ຄົນບໍ່ມີຄຸນທຳ ສິນລະທຳ ນຳຂອງບ້າໆນັ້ນມາຂາຍ ເພາະຄວາມເຫັນແກ່ຕົວແມ່ນບໍ່? ເປັນຈັ່ງຊັ້ນຕົວະບັດນີ້ ພວກບໍ່ຈັກທີບຈັກແດນຫຍັງກໍໄປກິນ ເພາະວ່າມັນບໍ່ມີຄຸນນະທຳ ສິນລະທຳ ມັນບໍ່ໄດ້ຮຽນມາ ບໍ່ເກງກົວຕໍ່ບາບ ບໍ່ລະອາຍຕໍ່ບາບ ມັນກໍຂ້າພໍ່ຂ້າແມ່ມັນສ່ຳນັ້ນ ຈັ່ງຊັ້ນຕົວະ. ເພາະເງິນ 20 ບາດບໍ່ໄດ້ ມັນເອົາມີດຟັນຫົວຕາຍຊ້ຳ ຄັນມີ. ຍາຍເຖົ້າໆ 70-80 ປີຈັ່ງຊີ້ ວ່າບໍ່ມີ ບໍ່ມີ ມັນກໍຂ້າຕາຍຊ້ຳ ຂ້າເອົາເງິນດ້າມ 100 200 ນີ້ນະ 20 ບາດນີ້ແໝ ກໍມີເດ້ລະເນາະ. ກໍນັ້ນແລ້ວ ຊິເອົາຫຍັງໄປອົບຮົມ? ຖ້າບໍ່ປູກຝັງຄວາມກະຕັນຍູ ປູກຝັງຄວາມໃຫ້ເຄົາລົບໃນຄຸນບິດາມານດາ ປູ່ຍ່າຕາຍາຍມາກ່ອນ ຊິບໍ່ປູກຝັງແນວນີ້ ຊິເອົາຫຍັງໄປປູກຝັງ? ກໍແຊກຊ້ອນເຂົ້າໄປ ວິຊາພຸດທະສາສະໜາເຂົ້າໄປ. ການກະທຳແບບນີ້ ການຄິດແບບນີ້ ເປັນບາບແບບນີ້ແນ່ ຈັ່ງຊັ້ນແລ້ວ ບໍ່ມີແນວຈັ່ງຊີ້ມາສອນກັນ ຊິເອົາຫຍັງມາພັດທະນາ? ເຫັນບໍ່ ປະເທດທີ່ເຮົາວ່າຈະເລີນ ຈະເລີນນັ້ນນະ ຜູ້ໃດກໍຍົກຍ້ອງແຕ່ອາເມລິກາເນາະ ເຫັນບໍ່ ງອກໆ ແງກໆ ຢູ່ ພວກຊອມບີ້ ພວກຫົວລະເບີດ ພວກຜີດິບ ຈັ່ງຊັ້ນແຫຼ້ວ. ນັ້ນແຫຼ້ວ ມັນຈັ່ງຊັ້ນແຫຼ້ວ ບໍ່ໄດ້ຫາທ່ຽວລະລ້ານແຕ່ຜູ້ອື່ນ ແມ່ນບໍ່ ແມ່ນບໍ່ລະ? ຍົວະຂາຍແຕ່ອາວຸດໃຫ້ຜູ້ນັ້ນຜູ້ນີ້ ເຂົາໄປສູ້ກັນ. ທີ່ພຸດທະເຈົ້າເພິ່ນວ່າ ຄົນທີ່ໄປອະບາຍະພູມເທົ່າກັບຂົນໂຄນີ້ ແມ່ນເດ້. ແຕ່ເຮົາຈະຖຽງເພິ່ນພ້ອມ ຂົນໂຄລ້ານຕົວພະເຈົ້າຂ້າ ແຕ່ເຂົາໂຄສອງເຂົາເທົ່ານັ້ນ. ນີ້ຄືຄົນໄປສະຫວັນ ເຮົາຈະຖຽງຢູ່ອັນນີ້. ຍຸກພະອົງຢູ່ ຄົນອາດຊິໜ້ອຍກໍໄດ້ເນາະ ເພິ່ນເລີຍວ່າຈັ່ງຊັ້ນ. ແຕ່ວ່າຍຸກເຮົາຢູ່ຄົນມັນຫຼາຍ ເຮົາກໍເລີຍຕ້ອງຖຽງເພິ່ນແດ່. ຄິດວ່າເຂົາຊິໄປສະຫວັນພົມມະໂລກ ຫຼື ນິບພານຢູ່ບໍ່? ພວກເຂົາບໍ່ໄດ້ມີຄຳສອນໃນມັກມີອົງແປດແໝ ແມ່ນບໍ່ຊັ້ນ? ພວກເຂົາບໍ່ໄດ້ມີຄຳສອນຄຳວ່າສຳມາທິດຖິ ຄວາມເຫັນຕາມຄວາມເປັນຈິງ, ກະທຳກຳສິ່ງໃດຍ່ອມໄດ້ຮັບຜົນເຊັ່ນນັ້ນ. ຄວາມເຫັນຕາມຄວາມເປັນຈິງ ເຂົາບໍ່ໄດ້ເຫັນວ່າຊັ້ນ, ເຂົາເຫັນວ່າພະເຈົ້າເປັນຜູ້ດົນບັນດານ ແມ່ນບໍ່ລະ? ແນ່ ຄືລໍຄອຍຄວາມຫວັງຈາກຜູ້ອື່ນ, ເຈົ້າຂອງເຮັດເອງງອກໆຢູ່ ກໍສ່ຳນັ້ນ ກໍບໍ່ມີປັນຍາເນາະ. ເວລາຕິດຄຸກກໍບໍ່ໃຫ້ພະເຈົ້າໄປຕິດຊັ້ນ, ແຕ່ວ່າມັນໄຖ່ກຳໄຖ່ບາບໄດ້ເນາະ ແມ່ນບໍ່ຊັ້ນ? ອັນແລ້ວ ກໍຈັ່ງວ່າ ທຳມະຕາມຄວາມເປັນຈິງແລ້ວ ຖ້າເວົ້າໂດຍອັດຕະລັກສະນະ ຖ້າວ່າພຸດທະສາສະໜາຕອນນັ້ນສອນໃຫ້ຄົນບໍ່ມາເກີດໄດ້, ນອກນັ້ນເກີດເບິດ. ບາດນີ້ຊິເວົ້າໂດຍຄົນໃນພຸດກໍຄືກັນ, ແຕ່ມີຄວາມຫວັງວ່າມີສິ່ງສັກສິດດົນບັນດານ, ມີພະອິນພະພົມດົນ ຜີພະຍານາກດົນບັນດານ, ກໍບໍ່ຕ່າງກັນຈາກເຂົາດອກ, ອັນດຽວກັນເບິດ. ເວົ້າສະຫຼະສະດວຍວ່າ ພາສາໂລກນິຍົມເຂົາເອີ້ນວ່າພວກປະເພດເທວະນິຍົມ, ເຂົ້າໃຈບໍ່ລະ? ເຮົາເອີ້ນພວກປັນຍາອ່ອນເບິດລະ ແມ່ນບໍ່ລະ? ແລະ ຖ້າວິຊາພຸດທະສາສະໜາສູນຫາຍອອກໄປແລ້ວ ກໍປະເທດເຮົາກໍເລວຮ້າຍກວ່າເກົ່າ. ແຕ່ດຽວນີ້ມັນກໍເລວຮ້າຍພໍແຮງແລ້ວແໝເນາະ. ແລ້ວລູກກໍຂ້າພໍ່ຂ້າແມ່ ຂ້າປູ່ຍ່າຕາຍາຍ. ຈັກແມ່ນຜູ້ໃດກໍໄປຂ້າເຂົາໂລດ ເພື່ອຊິເອົາແຄ່ເງິນ 100 200 ກໍເຮັດເດ້. ເປັນຕາງຶດບໍ່ລະ? ສະຫຼົດໃຈນະ. ຖ້າຊິພັດທະນາປະເທດຊາດ ກໍຕ້ອງພັດທະນາທາງການສຶກສາຕົວະ. ການສຶກສາກໍຕ້ອງອາໄສຄວາມເຊື່ອຄວາມເຫັນ ແມ່ນບໍ່ລະ? ຈັ່ງຊັ້ນແຫຼະ. ຖ້າບໍ່ອາໄສສິ່ງທັງຫຼາຍເຫຼົ່ານີ້ ມັນຊິເອົາຫຍັງມາພັດທະນາ? ນຳຄືນມາເຖາະແມ້ ວິຊາສິນລະຕ່າງໆ, ວິຊາສິນລະທຳ ຄຸນລະທຳ, ວິຊາໜ້າທີ່ພົນລະເມືອງ, ວິຊາພຸດທະສາສະໜາ, ວິຊາປະຫວັດສາດຊາດໄທນີ້ ເຫັນບໍ່ລະ? ເຂົາບໍ່ໄດ້ເຫັນຄຸນຄ່າຂອງມະຫາກະສັດ ແມ່ນບໍ່? ເຂົາບໍ່ຮູ້ເດ້ວ່າພະມະຫາກະສັດມີຄວາມເປັນມາຈັ່ງໃດ. ພະມະຫາກະສັດນີ້ເປັນຜູ້ເສຍສະຫຼະເອົາໂຕເອງ ອອກໜ້າເດ້ ການລົບຕະກີ້. ດຽວນີ້ເພິ່ນກໍເສຍສະຫຼະ, ເພິ່ນກໍລົບກັບຄວາມຍາກຈົນ, ເພິ່ນກໍລົບກັບຄວາມຢາກບໍ່ໃຫ້ຄົນເປັນໂລກເປັນໄພ, ບໍ່ຢາກໃຫ້ຜູ້ໃດອົດຢາກ. ນັ້ນແຫຼະ ທະສະພິດລາຊະທຳ. ເມື່ອປະຊາຊົນເຫຼົ່າໃດໝູ່ໃດຂາດສິ່ງໃດ, ເພິ່ນກໍສຳຫຼວດເບິ່ງແລ້ວ, ເຂົາບໍ່ມີໄຮ່ບໍ່ມີນາ, ກໍປະທານທີ່ດິນທີ່ດອນໃຫ້ ທີ່ພໍ່ແມ່ປູ່ຍ່າຕາຍາຍເພິ່ນຮັກສາໄວ້ນັ້ນແຫຼະ. ເພິ່ນສູ້ຊົນມາດ້ວຍເລືອດດ້ວຍເນື້ອເພິ່ນເອງ ແມ່ນບໍ່ລະ? ປະທານທີ່ດິນໃຫ້, ບໍ່ມີພືດພັນນັ້ນນີ້ ເພິ່ນກໍປະທານອັນນັ້ນໃຫ້. ທຶນການສຶກສາ ໂອ້ຍ ຫຼາຍຢ່າງ. ເພາະສະນັ້ນເອີ້ນທັດສະທິດ ທັດສະແປວ່າ 10 ລາຊະວ່າ ລາຊະຄືພະລາຊາ ຄວາມຈິງ 10 ປະການທີ່ພະລາຊາເພິງກະທຳ ເອີ້ນວ່າທັດສະທິດລາຊະທຳ ຈັ່ງຊັ້ນແຫຼະ ຄືໃຫ້ປະຊາຊົນທຸກໝູ່ເຫຼົ່າຢູ່ດີມີສຸກ ບໍ່ໃຫ້ອຶດບໍ່ໃຫ້ອົດຢາກ. ເພິ່ນກໍລົບ ຕອນນີ້ລົບກັບໃຜ? ລົບກັບຄວາມທຸກຍາກລຳບາກຂອງປະຊາຊົນເຮົານີ້. ປະຊາຊົນກໍຄືເລືອດເນື້ອເພິ່ນນັ້ນແຫຼະ. ແຕ່ວ່າເດັກນ້ອຍຊຸມື້ນີ້ມັນບໍ່ໄດ້ຈັກຫຍັງ ເພາະວ່າມັນຂາດວິຊາສິນລະທຳ ມີຕັ້ງແຕ່ຄຳພີປີສາດ ເອົາອອກມາສອນ ສອນໃຫ້ບໍ່ເຄົາລົບພໍ່ແມ່ ສອນບໍ່ໃຫ້ເຄົາລົບຜູ້ມີບຸນຄຸນ ເຮັດຫຍັງກໍມີແຕ່ຊິແບມືຂໍຈາກພະເຈົ້າ ພະເຈົ້າໂຄດແມ່ມັນຊິມາທາງໃດ? ມັນຊິມີມາທາງໃດດຽວນີ້ເນາະ? ເຈົ້າຂອງກໍບໍ່ມີແຜ່ນດິນຊິຢູ່ແລ້ວ ຄືບໍ່ໃຫ້ມັນເສກຂຶ້ນໃຫ້ໃໝ່ ແມ່ນບໍ່ລະ? ຊັ້ນຕົວະ ສອນໃຫ້ ຖ້າມັນມີອີ່ຫຼີ ມັນເຮັດໃຫ້ເກີດສົງຄາມເປັນຫຍັງວະ ເນາະ? ຊັ້ນຕົວະ ຄືບໍ່ດົນບັນດານໃຫ້ມັນເຊົາເກີດສົງຄາມ? ບົດທົດສອບເຂົ້າໄປ ທົດສອບແມ່ມັນບໍ? ຊັ້ນຕົວະ ແລະ ພຸດທະສາສະໜານີ້ ສອນໃຫ້ທຸກຄົນມີນ້ຳໃຈ ມີເມດຕາ ເຂົ້າເຖິງຕົ້ນມັນໂລດ ຄືວ່າເຮົານັ້ນກໍປາດຖະໜາຄວາມສຸກສະເໝີພາກກັນເບິດນັ້ນແຫຼະ. ຖ້າເຂົ້າເຖິງຈິດໃຈຂອງແຕ່ລະຄົນທັງເບິດ ຄວາມຈິງຂອງທຸກຄົນ ບໍ່ວ່າສາສະໜາໃດເດ້ ຕາມທຳມະ ຕາມຄວາມຈິງນີ້ ທຸກຄົນປາດຖະໜາຄວາມສຸກ ບໍ່ຕ້ອງການຜູ້ໃດມາບຽດບຽນລັງແກທຳຮ້າຍຕົນເອງ. ເວລາຕົກທຸກໄດ້ຍາກ ທຸກຄົນກໍຕ້ອງການໃຫ້ຄົນມາຊ່ອຍເຫຼືອເໝືອນກັນ ເອີ້ນວ່າກະລຸນາ. ເວລາເຮັດນັ້ນໄດ້ນີ້ມານີ້ ທຸກຄົນກໍຢາກໃຫ້ຜູ້ອື່ນມາຍິນດີກັບຕົນເໝືອນກັນ. ສະນັ້ນຕົນກໍຢ່າໄປອິດສາໃຜຕົວະ. ນີ້ລະເມດຕາ ກະລຸນາ ມຸທິຕາ. ເມື່ອເຖິງເວລາອັນຈຳເປັນສູງສຸດ ບຸດ ພັນລະຍາ ສາມີ ລູກຫຼານເຫຼນຫຼອນ ຫຼືຜູ້ທີ່ເຄົາລົບນັບຖືຕາຍ ກໍຕ້ອງວາງຈິດເປັນກາງ ຄືຍອມຮັບມັນກັບທຳມະຊາດທີ່ມັນເປັນຕົວະ. ມີຕ່າງຫາກຄວາມຈະເລີນສູງສຸດ ມີຕ່າງຫາກ. ແລະພາຍໃນຈິດໃຈຂອງທຸກຄົນມີເມດຕາເໝືອນກັນເດ້. ບັດນີ້ບໍ່ໄດ້ເວົ້າວ່າເລື່ອງສາສະໜາກໍໄດ້ ແມ້ແຕ່ສັດຍັງມີເມດຕາ. ເຫັນບໍ່? ອັນຊ້າງເຄີຍຊ່ອຍຄົນມີບໍ່? ກໍມີ ເຫັນບໍ່? ແມວຊ່ອຍຄົນເວລາໝາກັດຈັ່ງຊີ້ກໍມີບໍ່? ມີ. ແມວຊ່ອຍບໍ່ໃຫ້ໝາກັດຄົນກໍຍັງມີເນາະ. ຫຼາຍຢ່າງ ແຕ່ລະເຫດກຸມເຫດການນັ້ນລະ. ຄົນແທ້ໆມັນເປັນຫຍັງລະນີ້ເນາະ? ເວົ້າກັນຮູ້ເລື່ອງແທ້ໆ ແມ່ນຄົນລະພາສາ. ນັ້ນແຫຼະ ວ່າຖ້າວິຊາພຸດທະສາສະໜາບໍ່ກັບຄືນມາກະຈັ່ງຊີ້ແຫຼະ. ໄດ້ນຳປາບປາມກັນເອົາໄປອົບຮົມ. ເອົາຫຍັງມາອົບຮົມ? ຜູ້ອົບຮົມກໍບໍ່ມີຄຸນນະທຳ ສິນລະທຳແໝ ແມ່ນບໍ່? ຊິເອົາຫຍັງມາສອນເຂົາ? ເຫັນບໍ່ນີ້ ມຶງເຮັດມາ ເຂົາກໍຈັບມຶງຕິດຄຸກ. ບໍ່ໄດ້ເວົ້າເລື່ອງບາບເລື່ອງບຸນເນາະ, ບໍ່ໄດ້ເວົ້າເລື່ອງຫິລິໂອດຕັບປະ, ບໍ່ໄດ້ເວົ້າເລື່ອງຄວາມເກງກົວຕໍ່ບາບ ແລ້ວກໍຢ້ານການຮັບກຳຜົນຂອງບາບຕ່າງໆ ຈັ່ງຊີ້ແລ້ວ. ໂຮງຮຽນຊຸມື້ເລີຍເກີດກາຍເປັນການແຂ່ງຂັນໄປແລ້ວເນາະ. ແຂ່ງຂັນກໍຕ້ອງມີຄວາມແພ້ຄວາມຊະນະ. ເມື່ອມີຄວາມແພ້ກໍກໍ່ເວນກໍ່ກຳອາຄາດກັນ. ເມື່ອມີຄວາມຊະນະກໍເຍີ້ຍິງຈອງຫອງ. ຈັ່ງຊັ້ນຕົວະ. ແຕ່ກີ້ວ່າກິລາ ຍັງວ່າກິລາສາມັກຄີເນາະ, ດຽວນີ້ບໍ່ສາມັກຄີເດ້. ເອົາເປັນເອົາຕາຍ ຂະໜາດລະດັບໂຮງຮຽນເດ້ນີ້, ພາຍໃນປະເທດເຈົ້າຂອງແທ້ໆນີ້ເນາະ ຍັງເອົາກັນເອົາເປັນເອົາຕາຍ ຕີກັນຂ້າກັນ. ໂອ້ຍ ກິລາເປັນຢາວິເສດພາໃຫ້ ມັນບໍ່ແມ່ນຕິ ມັນເອົາຢາບ້າໃຫ້ຕິ ຊຸມື້ນີ້ເນາະ. ເຫັນວ່າຈັ່ງຊີ້ ນີ້ແຫຼ້ວ ກ່ອນມັນຊິໝຸ່ນໄປກວ່ານີ້ ພາກັນນຳເອົາຄືນມາຊະ. ວິຊາປະຫວັດສາດຊາດໄທ ພຸ້ນໄລ່ມາຕັ້ງແຕ່ສົມເດັດພະນະເລສວນ ພະເຈົ້າຕາກ ມີຄວາມເປັນມາໃດ ກະວິຊາພຸດທະສາສະໜາກະນຳມາຊະ. ໜ້າທີ່ພົນລະເມືອງຕ່າງໆ ຄວນທົດແທນບຸນຄຸນມານດາບິດາຢ່າງໃດ ຈັ່ງຊີ້ນະ ກະນຳມາຕົວະ. ຊິເອົາຫຍັງໄປພັດທະນາປະເທດ ຖ້າບໍ່ພັດທະນາຈິດໃຈກ່ອນ? ຊັ້ນຕົວະ. ນັ້ນແຫຼະ ຊາດບໍ່ທັນໄດ້ມີສຶກ ຍາມສຶກເຮົາລົບ ຍາມສະຫງົບເຮົາພັດທະນາ ກະຄືພາວະນານີ້ແຫຼະ. ພາວະນາກະຄືພັດທະນາຈິດໃຈນັ້ນແຫຼະ ຈັກບໍ່ລະ? ແລ້ວບໍ່ມີຜູ້ໃດຢາກລົບເດ້ ຄວາມຈິງມັນ ຖາມເບິ່ງຈິດໃຈຂອງ ບໍ່ວ່າຊິເປັນທະຫານ ບໍ່ວ່າຊິເປັນຄົນທຳມະດາຄືພວກເຮົານີ້ ບໍ່ມີໃຜຢາກລົບເນາະ. ເປັນຫຍັງຄືບໍ່ພາກັນເຮັດແຫຼ່ງທຳມາຫາກິນ ພາສາຫາກິນສ່ຳຕາຍນັ້ນເນາະ. ທີ່ພະເຈົ້າເວົ້າໄວ້ ອາຫານເປັນທີ່ໜຶ່ງຂອງໂລກເນາະ ອາຫານນີ້ ອາຫານ ທີ່ຢູ່ອາໄສ ເຄື່ອງນຸ່ງຫົ່ມ ຢາຮັກສາໂລກ ແນ່ ນີ້ໜຶ່ງເດ້ ຄວາມຈຳເປັນນະ ຄືບໍ່ພັດທະນາເຂດພື້ນທີ່ນັ້ນໆ ປູກນັ້ນກິນ ປູກນີ້ກິນ ນາເຮົາກໍວ່າໄປຕົວະ. ອັນນີ້ມີແຕ່ຊິສ້າງອາວຸດຂາຍໃຫ້ກັນ ສ້າງອາວຸດຂ້າກັນ ຈັ່ງຊັ້ນຕົວະ. ນັ້ນແຫຼະ ທຳມະກໍຕ້ອງໃຫ້ມັນມີແຊກຊ້ອນເຂົ້າໄປນຳຕົວະ. ວ່າຄົນທີ່ໄດ້ຮັບມູນມໍລະດົກຈາກພໍ່ແມ່ ຖ້າບໍ່ມີຄຸນນະທຳສິນທຳ ກໍບໍ່ອາດສາມາດຮັກສາຊັບສົມບັດທີ່ໄດ້ມາໄດ້ ວ່າຊັ້ນ. ຄົນທີ່ໄດ້ຍົດຖາບັນດາສັກ ແລະ ຕຳແໜ່ງທັງຫຼາຍ ຖ້າບໍ່ມີຄຸນນະທຳ ກໍບໍ່ອາດຮັກສາຕຳແໜ່ງຄຸນນະທຳແຫ່ງຕົນເອງ ຮັກສາຕຳແໜ່ງ ແລະ ຍົດຖາບັນດາສັກແຫ່ງຕົນເອງໄດ້ເດ້. ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ຄົນທີ່ຊິເຄົາລົບນັບຖືກັນ ຄິດເຖິງກັນດ້ວຍຄວາມຈິງໃຈຈິງໆ ກໍຄືຄົນທີ່ຊ່ວຍເຫຼືອຜູ້ອື່ນ ໂດຍໄມ່ຫວັງສິ່ງໃດຕອບແທນ ດ້ວຍຄວາມຈິງໃຈ ເປັນຫ່ວງເປັນໃຍກັນ ແຕ່ວ່າບໍ່ມີຜົນປະໂຫຍດ ບໍ່ມີຫວັງວ່າຈະໄດ້ຜົນປະໂຫຍດຈາກເຂົາເດ້. ບຸກຄົນຜູ້ນັ້ນມັນຕາຍໄປ ເຂົາກໍຄິດຮອດ ແມ່ນບໍ່ລະ? ແຕ່ບຸກຄົນທີ່ບໍ່ມີນ້ຳໃຈຈັ່ງຊີ້ ບໍ່ທັນຕາຍ ເຂົາກໍຢາກໃຫ້ຕາຍເດ້ ແມ່ນບໍ່ລະ? ກໍຜູ້ໃດກໍຕ້ອງການຄວາມເມດຕາ ກະລຸນາ ມຸທິຕາຄືກັນເດ້. ຈັ່ງຊັ້ນແຫຼ້ວ ແຕ່ວ່າຖ້າບໍ່ມີວິຊາພຸດທະສາສະໜາ ຈັກຊິສອນກັນວ່າຈັ່ງໃດເນາະ ບໍ່ເຂົ້າໃຈ. ສອນແຕ່ຊິໃຫ້ເອົາປຽບ ດຽວນີ້ມັນສອນໃຫ້ເອົາປຽບ ສອນໃຫ້ຊະນະ ແມ່ນບໍ່? ບໍ່ມີຄວາມອະໄພກັນເລີຍ. ຂະໜາດໂຮງຮຽນກັບໂຮງຮຽນໄປແຂ່ງກິລາສີກັນຊື່ໆ ກໍຕີກັນ ມາຄູກໍຜິດກັນເພາະຄູແໝ. ຄູຊຸມື້ນີ້ກໍຄູຫີແມວຫຍັງນໍ ມັນເລີຍຄູຕ້ວຍໄປອີກແລ້ວ. ຈັກບໍ່ລະຄູຕ້ວຍເນາະ ເຂົາຮຽກວ່າຄວາຍຕູ້ນະ. ກໍຄູຊຸມື້ນີ້ກໍບໍ່ມີຄຸນນະທຳ ສິນລະທຳ ສອນນັກຮຽນກໍສອນໄປ ອີຫຍັງຫີແມວບະ ໂຄດພໍ່ໂຄດແມວນີ້ ຊັ້ນແຫຼ້ວ. ໂຮງຮຽນຕ່າງໆ ຖ້າຊິພູດເຖິງເດີ ໂຮງຮຽນຕ່າງໆ ທີ່ມັນມີມາເທົ່າຊຸມື້ນີ້ ຕະຫຼອດທັງມະຫາໄລອີ່ຫຍັງກໍຊ່າງ ອອກຈາກວັດ ອອກຈາກວັດວາສາສະໜາພຸດ. ສະໄໝແຕ່ກີ້ຄົນຮຽນໂຮງຮຽນວັດ ຄວາມຮູ້ມາຈາກໃສ? ມາຈາກວັດ. ວັດມາຈາກໃສ? ມາຈາກພະພຸດທະເຈົ້າ. ແນ່ ພຸ້ນຕົ້ນມາອີກລະ ໝາຍເຖິງກັບພະພຸດທະເຈົ້າເດ້ ຜູ້ສອນວິຊາຄວາມຮູ້ຕ່າງໆ. ເຮົາຍັງໄດ້ຮຽນໂຮງຮຽນວັດຢູ່ເດ້ ແຕ່ວ່າຮຽນອັນທຳປີ ທຳປີ ຮຽນໂຮງຮຽນວັດ. ຍາມມື້ແລງເຂົາເຈົ້າກໍສອນນີ້ ຫຼືວັນເສົາອາທິດເຮົາກໍມາຮຽນເອົາ. ຈົບແຕ່ເປັນເດັກນ້ອຍພຸ້ນເດີ ສ່ຳຈະທຳຕີໂທເອກແລ້ວ ແລ້ວກໍທ່ອງຈຳເອົາເດ້. ຊຸມື້ນີ້ວ່າແຕ່ໄປລົງຊື່ໄວ້ໄດ້ແມ່ງເບິດນັ້ນແຫຼະ ບໍ່ຈັກຫຍັງ ໄດ້ຄືເກົ່າ. ຖ້າບໍ່ໄດ້ຄູຊິໂງ່. ຕັ້ງແຕ່ກີ້ແຕ່ວ່າໂງ່ກໍຍັງວ່າເອົາໄກ່ແລກອອກໂຮງຮຽນເນາະ. ຊຸມື້ນີ້ເຮົາເອົາຂະໜົມແລກເອົາກໍໄດ້ດອກເນາະ ແຕ່ສິນ ເອົາຂະໜົມແລກເອົາ ເອົາຂະໜົມໄປແລກເອົາຢູ່ນີ້. ແຕ່ກີ້ເອົາໄກ່ແລກອອກເນາະ ໂຕກໍຕົກຢູ່ຈັ່ງຊັ້ນເດ້ 3 ປີກໍຢູ່ເປັນທໍລະໂຂງຢູ່ຫັ້ນແຫຼະ ເປັນນັກຮຽນໂຂງຢູ່ຫັ້ນແຫຼະ. ເຮົາເກີດທີຫຼັງຕັ້ງ 3 ປີກໍຍັງໄປທັນຢູ່ແໝ. ຈັ່ງຊີ້ ຄຸນນະພາບອີ່ຫຼີ ແຕ່ກີ້ ດຽວນີ້ອີ່ຫຍັງບຸ ຈົນວ່າໄດ້ເອົາໄກ່ແລກອອກເອົາ. ອັນຫຼາຍໆຢ່າງທີ່ຄົນບໍ່ທັນຮູ້ຈັກ ໂຮງຮຽນ ຈົນເຖິງມະຫາໄລຕ່າງໆ ອອກຈາກວັດໃນປະເທດໄທນີ້ເດີ. ພູດເຖິງວ່າໃນປະເທດໄທນີ້ ການສ້າງປະເທດຊາດດ້ວຍຄວາມຮັກສະໝັກສະໝານສາມັກຄີ ໄດ້ຄວາມຮູ້ຈາກພຸດທະສາສະໜາ ອອກຈາກວັດ. ການຕັ້ງໂຮງຮຽນຕ່າງໆ ແຕ່ກີ້ຄົນຮຽນໂຮງຮຽນວັດ ຈົບທຳຕີກໍໄດ້ເປັນຄູ ເປັນຄູໃຫຍ່. ຕໍ່ມາມາເປັນ ປ.3 ຕໍ່ມາມາເປັນ ປ.4 ຕໍ່ມາມາເປັນ ປ.7 ປ.8 ປ.7 ຈັ່ງມາເຫຼືອ ປ.6 ເດີ. ມີຄົນບໍ່ຮູ້ຈັກຊ້ຳເດ້ນີ້ເນາະ. ນັ້ນແລ້ວ ອອກຈາກວັດ ຄວາມຮູ້ຕ່າງໆອອກຈາກວັດ. ແຕ່ກີ້ພາສາໄທທ່ານມີເປັນພາສາຂອມ. ຂອມນີ້ເປັນພວກມີຄວາມຮູ້ທາງສິລະປະສາດຕ່າງໆ ໃນການປັ້ນ ໃນເລື່ອງອັກສອນ ແລ້ວກໍເປັນແຫຼ່ງຄວາມຮູ້ເດ້ ຂອມ ບໍ່ແມ່ນຂະເໝນເດີ. ນັ້ນແຫຼະ ຢູ່ຈັກແມ່ງຫຍັງ. ການເຮັດພະທາດເຈດີຕ່າງໆ ໃນສະໄໝເກົ່າ ພວກຂອມ ຊິວ່າຢ່າງໜຶ່ງວ່າ ພວກຊ່າງສິບໝູ່ ຈັ່ງຊີ້ນາ ເປັນແຫຼ່ງຄວາມຮູ້ ຈັກບໍ່ ມັນຍັງໃໝ່ຢູ່ເດ້ ຄຳວ່າຊ່າງສິບໝູ່ ຍັງໃໝ່ຢູ່. ນັ້ນແຫຼະ ແຕ່ກີ້ເປັນຫຍັງ ຄືວ່າອັກສອນຂອມ ອັກສອນທຳ ແມ່ນບໍ່? ອັກສອນຂອມ ອັກສອນທຳ ນັ້ນແຫຼະ ມັນມາແບບນັ້ນ. ຖ້າເຮົາຊິເວົ້າເລື່ອງເນລະຄຸນກັນ ຢ່າມາເນລະຄຸນຫຼາຍ. ພຸດທະສາສະໜານີ້ເປັນແຫຼ່ງຄວາມຮູ້ທັງເບິດໃນປະເທດໄທນີ້. ເອົາສະເພາະປະເທດເຮົາກໍໄດ້. ບາດນີ້ຊິວ່າທົ່ວໂລກກໍໄດ້ເດ້. ເອົາ ປະເທດອັງກິດກໍປົກຄອງແບບສິນຫ້າເດ້ເນາະ. ບຸບພະວັນນາສິກຂາເດ້ ເຂົາເອົາໄປ. ນັ້ນແຫຼະ ເຂົາເອີ້ນເມືອງຜູ້ດີ ດຽວນີ້ເຊົາດີແລ້ວລະ. ກໍເໝືອນກັນນີ້ແຫຼະ ກັບພວກເຮົາດຽວນີ້ກໍເດ້ ເລີ່ມເລະໆເທະໆໄປນຳກັນແລ້ວແຫຼະ. ເດັກນ້ອຍຊຸມື້ນີ້ມັນຊິເຂົ້າໃຈບໍ່ບຸແລ້ວເນາະ. ມັນບໍ່ເຄີຍເຫັນເອົາຄວາຍໄຖນາແໝ. ມັນວ່າບໍ່ມີດອກ ແຕ່ວ່າຊັ້ນ ເຫັນແຕ່ລົດໄຖ ຊັ້ນຕົວະ. ຊຸມື້ນີ້ທຳສີດຢາເຂົ້າຫຼືຫຍັງ ເອົາໂດຣນລະເນາະ ພຸ້ນ ຢູ່ໄປພຸ້ນລະ. ໂອ້ຍ ຮູ້ຈັກຄວາມອົດທົນມາແມ່ ມັນທາງໃດ? ໃຊ້ມັນໄປຊື້ຜົງຊູລົດແມ່ນັ້ນ ເອົາຈັກອັນ 10 ເມດ ມັນເຫັນນີ້ ໄວ້ມີແລ້ວ ລົດດອກ. ໂອ້ຍ ມັນບໍ່ມີຄວາມອົດທົນຫຍັງ ອ້າງແຕ່ລົດວ່າບໍ່ມີລົດ. ມັນຫຍັງບັດນີ້ນີ້ ເຄຍຢູ່ຈັ່ງຊີ້. ເປັນໂລກເດີ ບໍ່ທຳມະດາເດ້ ເປັນໂລກຕິດໂທລະສັບ ເອົາແຕ່ໃຈ ຕີພໍ່ຂ້າແມ່ເອົາໂທລະສັບດອກຊຸມື້ນີ້. ອີ່ຫຼີແລ້ວ ຕິດຂະໜາດ ແລ້ວ ຫຼາຍໆຢ່າງທີ່ພວກເຮົາບໍ່ຮູ້ເດີ. ປະເທດໄທນີ້ເກີດຂຶ້ນໄດ້ເພາະພຸດທະສາສະໜາ ແລະ ໂຮງຮຽນທຸກໂຮງຮຽນທີ່ເກີດຂຶ້ນ ມີຕົ້ນຕໍອອກຈາກພຸດທະສາສະໜາ ອອກຈາກວັດ ຈັກບໍ່ລະ? ອອກຈາກວັດເດ້ ຫຼັກສູດຮຽນຕ່າງໆ ແລະ ກົດໝາຍອອກຈາກພະວິໄນຂອງໃນພຸດທະສາສະໜາ. ກົດໝາຍຊຸມື້ນີ້ໃຊ້ຢູ່ນີ້ ແຕ່ກີ້ມັນບໍ່ຫຼາຍຂໍ້ປານນີ້ດອກ. ຊຸມື້ນີ້ມັນ ພວກອັນນັກຄ້າເງິນ ເອີ້ນວ່ານັກຄ້າເງິນ ນັກການເມືອງ ມັນຊິເຮັດແມ່ນຫຍັງ ມັນເຂົ້າມານີ້ ຄວາມມັນເອົາເງິນຈ້າງເຂົ້າເນາະ ມັນກໍມາຫາເອົາເງິນຕົວະ ມັນກໍກອບໂກຍເອົາຕົວະເນາະ. ອີ່ຫຼີນີ້ແຫຼະ ຍັງຊິບໍ່ແມ່ນ ເອົາແມ່ບັກໃດອີໃດບໍ່ຊື່ສຽງ ແມ່ນບໍ່ຊັ້ນ? ທ້າໄດ້ເລີຍ ເອົາໃດອີໃດບໍ່ຊື່ສຽງໃຫ້ຜູ້ຕາຍນີ້ ເອົາຜູ້ດຽວໜ້ອຍໆກໍໄດ້ ເອົາເນາະ ບໍ່ຕ້ອງວ່າທັງເບິດ ວ່າທັງເບິດມັນກໍຊື່ທັງເບິດຕົວະ ເຂົ້າມາເຂົາກໍເຂົ້າມາກອບໂກຍເອົາຕົວະ ແມ່ນບໍ່ຊັ້ນ? ພາສາກອກນ້ຳຊື່ໆ ກອກນ້ຳຫີແມງ ອັນລະ 80000 ເອົາໂລດ ກູຊື້ອັນລະ 12 ບາດໜຶ່ງ ກອກນ້ຳກໍດີ ໂຖສ້ວມຈັ່ງຊີ້ ແໝ່ 120,000 ເນາະ. ເຫັນບໍ່ ເສົາໄຟຟ້າທີ່ເຂົາເຮັດໂຄ້ງໆ ອັນມີໄຟລະຕິດ ມຶງວ່າອັນລະເທົ່າໃດແທັກຊີ? ໂອ້ຍ ກູວ່ານັ້ນ 85000 ເດ້ນັ້ນນະ ສູໄປຊົນເບິ່ງແນ່ ຜູ້ໃດເອົາລົດໄປຊົນນະ 85000 ເດ້ນັ້ນນະ. ເສົານີ້ ເຮົາເຮັດເອົາເອງກໍໄດ້ 1000 ກວ່າບາດ ຈັ່ງຊັ້ນຕົວະ. ນັ້ນແຫຼະ ແມ່ນຫຍັງຊັ້ນ ໂກງບໍ່ຊັ້ນ? ພວກບົດສະຫຼຸບທີ່ເຮົາພໍເຫັນໄດ້ ພວກປວກ ພວກປວກ ພວກມົດແດງ ພວກມົດແດງມົດດຳ ພວກປວກ ພວກສັດອີ່ຫຍັງເປັນຍຶກຢື້ຍຶກຢານັ້ນແຫຼະ ແມ່ນເບິດເດ້. ເວລາເຂົາລົບກັນສົງຄາມກັນ ສັດເຫຼົ່ານີ້ກໍໄດ້ຮັບຄວາມລຳບາກຮຽບຮ້ອຍເດ້ ບໍ່ວ່າແຕ່ຄົນເດ້. ເຂົາຕູມ ພວກເຫຼົ່ານີ້ຕາຍເທົ່າໃດເດ້ນະ ຕາຍແລ້ວຊິໄປສະຫວັນຢູ່ບໍ່? ບໍ່ ລົງນະລົກຄືເກົ່າ. ຄິດພໍ້ບໍ່ ເວລາເຂົາລົບກັນ ເຂົາລະເບີດໃສ່ກັນ ຫຼືແມ້ກະທັ່ງເຂົາຊ້ອມລົບເນາະ ຕຸ່ມໄຟໄໝ້ໄປ ມົດຕາຍເທົ່າໃດ ພວກໄຮຕາຍເທົ່າໃດ ມັດເມັນທັງຫຼາຍຕາຍເທົ່າໃດ ສັງເສດຊະຕາຍເທົ່າໃດ ຫຼາຍຄັກ. ກໍພວກເຂົານັ້ນແຫຼະຊິໄດ້ໄປຮັບແບບນັ້ນ. ຈັ່ງຊັ້ນແລ້ວ ແມ່ນເບິດຫັ້ນແຫຼະ. ນັ້ນແຫຼະ ເຂົາບໍ່ໄດ້ເຊື່ອດອກ ບໍ່ເຊື່ອກໍຊ່າງ ສຸກໍໄດ້ຮັບຄືເກົ່າລະ ບໍ່ເຊື່ອກໍຕາມ. ຂອງເຮົາເຫັນພໍແຮງແລ້ວເວີຍ ເທົ່າໃດອະສົງໄຂແລ້ວກໍມີໄດ້ຖາມ ປາດໂທ້ ຊິວ່າມຶງຊິໄດ້ເປັນຂີ້ໄກ່ກຶ່ງ ມຶງຈັກກັບເທົ່າໃດແລ້ວ ເສືອກຕອບເຮົາໄດ້ເສີຍແມ. ຕິດມານີ້ກໍວ່າສາມອະສົງໄຂແລ້ວວ່າຊັ້ນ. ປາດໂທ້ ສາມອະສົງໄຂມັນບໍ່ໄດ້ໜ້ອຍເດ້. ແຕ່ກີ້ມຶງເປັນຫຍັງ? ຖວາຍພາສາແຕ່ກີ້ວ່າເປັນປຸໂລຫິດ ເປັນນັກກົດໝາຍ ຕັດສິນຄະດີໂກງວ່າຊັ້ນ. ມຶງໂກງເງິນໃນຄັງພ້ອມບໍ່? ກໍໂກງຫັ້ນແຫຼ້ວ. ນີ້ເດ້ ມາຄິດໄດ້ເມື່ອສາຍໄປແລ້ວນີ້ເດ້. ບັກໜຶ່ງເປັນຫຍັງ? ເປັນເສນາບໍດີມາ ເປັນອຳມາດອັນນີ້ນັ້ນ ຂີ້ໂກງມານະ ຈັ່ງຊັ້ນແຫຼ້ວ. ຕັ້ງແຕ່ກີ້ເຂົາວ່າຈັ່ງຊັ້ນ. ນັ້ນແຫຼະ ເຂົາບໍ່ເຊື່ອກໍຊ່າງ ໄດ້ຮັບຄືເກົ່າ. ຄວາມຈິງຢ່າງໜຶ່ງ ຄວາມເຊື່ອຢ່າງໜຶ່ງ. ສັງເກດເບິ່ງໂລດ ອັນເວລາເຂົາຊ້ອມລົບຕຸ່ມໆໆ ເຄີຍຄິດພໍ້ວ່າມີສັດຕາຍບໍ່? ແຕ່ລະຄົນຢູ່ນີ້ເຄີຍຄິດພໍ້ບໍ່? ໄຮ່ນຳຕົ້ນໄມ້ ພວກໄຮ່ຄືໄຮ່ຢູ່ນຳໄກ່ນັ້ນແໝ ເຄີຍເຫັນບໍ່? ຄືໄຮ່ນຳໄກ່ ນຳຮັງໄກ່ໄຂ່ໝູ່ນີ້ແໝ. ມັນເຄີຍໄປປົງຮັງໄກ່ບໍ່ດຽວນີ້? ໄຮ່ຂຶ້ນເຕັມມືຢູ່ນັ້ນນະເນາະ. ວ່າຊັ້ນຕົວະ ຜູ້ໃດບອກມັນບໍ່ເອົາອັນໃບຕະໄຄໄປໃສ່ ແລະ ພວກໄຮ່ ພວກສັດຕ່າງໆທີ່ຢູ່ໃນຫັ້ນ ມົດດຳມົດແດງ ມົດຫຍັງກໍແລ້ວແຕ່ ຖືກໄຟລວກຕາຍ. ນັ້ນແຫຼະຄືເສດກຳທີ່ເຂົາໄດ້ຮັບ ພວກຂີ້ໂກງທັງຫຼາຍ ນັ້ນລະເສດກຳມັນ. ບັດເຮົາຄິດ ເຮົາເບິ່ງອັນປະເທດທີ່ເຂົາຍິງກັນ ໝຸ່ນເບິດ ຕຶກລາວບ້ານຊ່ອງ ສັດທັງຫຼາຍຕາຍຫຼາຍກວ່າຄົນເດ້ບັດນີ້ ແມ່ນບໍ່ລະ? ນີ້ແຫຼ້ວ ຜູ້ໃດເຄີຍຄິດເຖິງຈິດໃຈສັດຕົວນັ້ນແດ່ບັດນີ້ ເຫຼົ່ານັ້ນແດ່ ເຮົາເຂົ້າເຖິງຄວາມຮູ້ສຶກຂອງເຂົາເດ້. ຈັ່ງວ່າມັນໜ້າສົງສານໝູ່ສັດທັງຫຼາຍ ໃນການຕໍ່ໄປໂຫດຮ້າຍຍິ່ງກວ່ານີ້ອີກ. ເວລາເຮົາເທນ້ຳຮ້ອນລົງໄປຕາມຂີ້ດິນຂີ້ດອນ ບາງທີກໍໄປຖືກມົດດຳມົດແດງ ຖືກໄຮ່ ເຂົ້າໃຈບໍ່? ແມ່ນວ່າເຮົາບໍ່ໄດ້ຕັ້ງໃຈ ບໍ່ເປັນບາບ ແຕ່ວ່າເປັນເສດກຳຂອງສັດເຫຼົ່ານັ້ນ ແມ່ນບໍ່ລະ? ຊິວ່າຫຍັງກັບພວກໄປຕັ້ງໃຈ ຕັ້ງໃຈເປັນບາບເດີ. ກໍຢ່າຕັ້ງໃຈຕົວະເວລາຂ້າ ເຮັດບໍ່ໄດ້ເນາະ ແທັກຊີ ເຮັດໄດ້ບໍ່? ກູເຮັດໄດ້ຢູ່ເດ້ກູ ຂ້າເສີຍໆ ໄຮ້ອາລົມ ບໍ່ແມ່ນດອກ. ແຕ່ກູໄປແລ້ວ ກູຍັງຢອງຢູ່ວ່າຊັ້ນ ກູເບິ່ງແມງຢູ່ຊັ້ນ. ຄວາມຮູ້ສຶກເຂົາ ຄວາມຮູ້ສຶກເຮົາຄືດຽວກັນ ເຈັບປວດເໝືອນກັນ ເຖິງມັນຊິເປັນສັດກໍຊ່າງມັນ ວ່າຊື່ໆເດ້. ຖ້າຂ້າກໍຂ້າຊື່ໆ ຄືວ່າຫັ້ນແຫຼະ. ແລະ ຈັ່ງວ່າໃຫ້ທຸກຄົນຄວນກົວນະລົກເອົາໄວ້ມັ້ງນະ ຈະຄິດໄດ້ເມື່ອສາຍໄປແລ້ວ. ແຕ່ວ່າຈັ່ງໃດກໍຊ່າງເຖາະ ພວກເຮົາບໍ່ອາດສາມາດຊິໄປຈັດການຄວາມຄິດເຫັນຂອງໃຜໄດ້ ພະຍາຍາມຄວບຄຸມຄວາມຄິດເຮົາດີກວ່າ. ເພາະຄວາມເຊື່ອນັ້ນມັນເປັນເລື່ອງສ່ວນໂຕຢູ່ແລ້ວ ບໍ່ມີຜູ້ໃດບັງຄັບຄວາມເຊື່ອຂອງໃຜໄດ້ ບໍ່ມີຜູ້ໃດບັງຄັບຄວາມຄິດຂອງໃຜໄດ້. ສະນັ້ນ ເຮົາຮູ້ຢູ່ແລ້ວວ່າສິ່ງທັງຫຼາຍລວມທີ່ຈິດ ເກີດຕາຍລວມທີ່ຈິດ ບໍ່ເກີດກໍຢູ່ທີ່ຈິດເຮົາຄືກັນ ຈັກບໍ່ລະ? ສະນັ້ນ ຄວບຄຸມຄວາມຄິດເຈົ້າຂອງເອງ ເພື່ອບໍ່ໃຫ້ມັນອອກໄປທາງທີ່ເປັນອະກຸສົນ. ຄິດກຸສົນສາກ່ອນ ຄິດຢາກໃສ່ບາດ ຄິດຢາກໄຫວ້ພະ ຄິດຢາກສວດມົນບົດນັ້ນບົດນີ້ ຄິດຢາກຝຶກຫັດປະຕິບັດທຳນະ ແລ້ວກໍເລີ່ມຄິດວ່າເຫັນເຂົາໃສ່ບາດ ສາທຸໃນໃຈເລີຍ ຝືນເອົາສາກ່ອນ ທີແລກ ຖ້າມັນອິດສາເຂົາຫຼາຍກໍເລີຍເນາະ ຝືນເອົາ ເຫັນຄົນໃສ່ບາດ ເຫັນຄົນສ້າງວັດ ເຫັນຄົນທຳຄວາມດີ ຝືນໂມທະນາສາທຸນຳເຂົາໃນໃຈສາກ່ອນ ຝືນໄປຝືນມາກໍເກີດຄວາມເຄີຍຊິນເອງ ຈາກຄວາມເຄີຍຊິນກໍເກີດເປັນຄວາມເຊື່ອໝັ້ນໃນຕົນເອງ ຈາກຄວາມເຊື່ອໝັ້ນໃນຕົນເອງກໍເປັນເຮົາກະທຳເອງ ມັນຊິຄ່ອຍແຊກຊຶມຂຶ້ນມາ ຈາກຄວາມສະບາຍໃຈ. ລະຫວ່າງອິດສາຄົນທຳດີກັບໂມທະນາກັບຄົນທຳດີ ອັນໃດດີກວ່າກັນ? ແມ່ນບໍ່ລະ? ຄິດເອົາໃນຕົນເອງຕົວະ ເຫັນເຂົາໄປທຳບຸນບາງຫັ້ນນີ້ ຄົນທີ່ອິດສາຊິໄຟເຜົາເຈົ້າຂອງເດ້. ຄວາມບໍ່ພໍໃຈໃນຕົນເອງ ໄຟຄືລາຄະ ຄວາມບໍ່ພໍໃຈນີ້ ບໍ່ພໍໃຈທີ່ເຂົາໄປທຳດີເນາະ ໂອ້ຍ ໄປຈັ່ງຊັ້ນແຫຼະ ແຕ່ມັນໄປເອົາໜ້າດອກ ນີ້ ໄໝ້ເຈົ້າຂອງຢູ່ຕອນນີ້ແຫຼະ. ກັບຄົນທີ່ວ່າໄປທຳບຸນນັ້ນ ໂອ້ຍ ເຮັດຈັ່ງໃດເນາະ ກູຊິໄດ້ໂອກາດນຳເຂົາ ໂອ້ຍ ສາທຸເດີ ໃນໃຈເຮົານັ້ນແຫຼະ. ເນຍ ມັນກໍດູເຂົ້າ ດູເຂົ້າ ມັນກໍສະບາຍໃຈຕົວະ ມັນສະບາຍໃຈກໍ ເວລາເຮົາໄປເຮັດເອງກໍ ທີແລກກໍຝືນເຮັດແບບເກີ້ໆເຂີນໆກ່ອນເນາະ ຫາຄົນໃສ່ບາດຍັງຢາກອາຍເດ້ເນາະ ທຳດີແທ້ໆກໍຍັງຢາກອາຍເດ້ ບາດໄປສະແຕັກເຫຼົ້ານະ ເປີດເພງເຕີມໆ ຂ້າມບ້ານຂ້າມເມືອງຢູ່ເນາະ ມັນຄືບໍ່ອາຍ ໂອ້ຍ ພວກແມງຫຼິ້ນໝາ ເປັນເລື່ອງຖືກຕ້ອງເດ້ ເປັນເລື່ອງສະໜຸກສະໜານ ເປັນເລື່ອງຮິ້ວກຣູໄປນຳເຂົາເນາະ ແມ່ນບໍ່ລະ? ຖ້າເຫັນຄົນໄປໃສ່ບາດ ເຍາະເຂົາເດ້ ພວກບ້ານັ້ນເນາະ ຈັ່ງຊັ້ນເດ້ ເຫັນຄົນໃສ່ບາດ ເຫັນຄົນໄປວັດໄປວາ ຫາວ່າຄ່ຳຄຶ ມຶງລະ ມຶງຊິຄ່ຳຄຶຄັກ ມຶງຊິໄປໝ່ອງເກົ່າມຶງຢູ່. ການປະຕິບັດທຳມັນເປັນຂອງລ້ຳສະໄໝ ບໍ່ແມ່ນລ້າ. ຫ້ວຍ ບໍ່ແມ່ນລ້າເດ້ ລ້າສະໄໝ ມັນຄືຫຍັງ ລ້າສະໄໝ? ບໍ່ພື້ນການ ຮູ້ຈັກໃສ່ບາດແດ່ເດີ ຢ່າຮູ້ຈັກແຕ່ໃສ່ຮ້າຍກັນຫຼາຍ. ໃສ່ຮ້າຍນີ້ງ່າຍກວ່າໃສ່ບາດເນາະ ແມ່ນບໍ່? ໄປໃສ່ບາດກໍຢາກອາຍຄົນເດ້ ໝູ່ໄປລີ້ໄປກໍມີ ເກີ້ໆເຂີນໆ ເຮັດຈັ່ງໃດຫື? ໂອ້ຍ ບໍ່ທຳມະດາເດ້. ໃສ່ບາດກໍຊິມາສວດມົນຄືກັນ ເງີະໆງະໆມາ ຢາກອາຍຄົນ ຢ້ານເຂົາວ່າ ເບິ່ງດູນັ້ນນະ. ແລ້ວພວກເຈົ້າວ່າແມ່ນບໍ່ລະ? ແມ່ນເບິດນັ້ນແຫຼະ ພວກອັນຢູ່ນັ່ງຢູ່ດຽວນີ້ແມ່ນເບິດເລີຍນີ້. ທີແລກກໍຝືນໆ ທີແລກກໍມອງຊ້າຍມອງຂວາ ຢ້ານແຕ່ເຂົາວ່າເນາະ. ແມ່ນວ່າແທັກຊີມຶງກໍເປັນບໍ່ແມ່ນບໍ່? ໃສ່ບາດທີແລກມຶງເຂີນບໍ່? ຈັ່ງຊັ້ນແຫຼ້ວ ຊົ່ວຊ້າມັນກໍຈັ່ງຊັ້ນແຫຼະ. ກໍຊົ່ວຊ້າມັນບັກເຂືອຫັ້ນແຫຼະເນາະ ເປັນເກີ້ໆເຂີນໆ ເບິ່ງຄົນນັ້ນເບິ່ງນີ້ ທັງແຕ່ເປັນລອຍລີ້ໃສ່ ຢ້ານຜູ້ອື່ນເຫັນເນາະ. ໃຫ້ເຮົາຕາຈຸ້ຍເອົາ ມັນຈຸ້ຍນັ້ນເດ້ ບໍ່ຈັກຫຍັງເດ້ອັນນັ້ນນະ. ໂຕຊິບຫາຍເດ້ໂຕນັ້ນ ວ່າອີ່ຫຍັງເຂົ້າຫ້າງເບິດຂອງກູ. ຈຸດທຽນໄວ້ບໍ່ໄປດັບ ໄຟໄໝ້ສາຍອັນໄຟແໝ ເບິ່ມໆຢູ່. ຖ້າເປັນຂອງຜູ້ອື່ນມັນໄໝ້ຮອດບ້ານຮອດເມືອງໝົດແລ້ວ. ອັນນີ້ໄຟແດງຂອງເຮົາ ມັນເລີຍໄໝ້ເຢັນໆຊື່ໆ ກໍຢູ່ບໍ່ເປັນຫຍັງ ໄໝ້ເບິ່ມໆ ແມ່ງ ອັນນັ້ນໂຕຊິບຫາຍນັ້ນ. ໂອ້ຍ ຈັກຊິວ່າຈັ່ງໃດ. ດ່າກັນສ່ຳນັ້ນແຫຼະ ດ່າກັນສ່ຳເກົ່າແຫຼະ ຫຼືຊິເລວກວ່າເກົ່າບຸ. ຄວາມຄິດທູ່ລົງກວ່າເກົ່າອີກ ບໍ່ພັດທະນາຫຍັງເລີຍເດ້. ໂອ້ຍ ສູນກໍເຈັບໃຈເຮົາຊື່ໆ ຫາມື້ນີ້ ຫົວເລາະດີກວ່າ ຫົວເລາະວ່າຈັກຫຍັງ. ຄວບຄຸມຕົວເອງດີກວ່າເດີ ໃຜກໍດີ. ເຮົາບໍ່ອາດສາມາດຊິເຮັດໃຫ້ໂລກນີ້ ຫຼືຄົນທັງໂລກນີ້ ສັດທັງໂລກນີ້ ເປັນໄປດັ່ງທີ່ໃຈເຮົາຢາກໃຫ້ມັນເປັນດອກ. ສະນັ້ນ ຮຽກວ່າຕົນແລເປັນທີ່ຂອງຕົນ ເອົາຕົນເອງໃຫ້ມັນພົ້ນໄດ້ເຖີດ. ເຮົາຊ່ອຍຜູ້ອື່ນໄດ້ກໍຊ່ອຍເທົ່າທີ່ກຳລັງໃຫ້ມັນຊ່ອຍໄດ້ເທົ່ານັ້ນແຫຼະ. ເທົ່າທີ່ຈຳເປັນ ເທົ່າທີ່ເຫັນ ເຮົາບໍ່ອາດສາມາດເຮັດໄດ້. ກໍຈະພູດເຖິງວ່າແລ້ວ ພະພຸດທະເຈົ້າເກີດມານັບປະມານບໍ່ໄດ້ດອກເດ້ ມາກຍິ່ງກວ່າເມັດຊາຍໃນພື້ນໂລກນີ້ອີກ ແຕ່ເຊິ່ງເປັນຂອງທີ່ເກີດໄດ້ຍາກ. ມັນຄືເວົ້າຫຼິ້ນນີ້ເດ້ ມັນຫາກບໍ່ແມ່ນເດ້. ມັນຍາກທີ່ສຸດເດ້. ແຕ່ເຮົາເຫັນພະພຸດທະເຈົ້າອົງນີ້ອົງດຽວກໍພໍແຮງແລ້ວນີ້. ຊີວິດເຮົາສັ້ນໆນິດດຽວນີ້ ເຮົາກໍຍັງເຂົ້າໃຈວ່າມັນຍືນຍາວແລ້ວເນາະ ບໍ່ໄດ້ຍາວເດ້. ທຽບໃສ່ສະຫວັນແຕ່ລະໝ່ອງແຕ່ລະອັນມາແລ້ວ ຂອງເຂົາຫາຍໃຈດຽວໜຶ່ງ ເຮົາເກີດຕາຍສາມຊາດແລ້ວກໍມີນີ້ ທຳມະດາ ນັ້ນແຫຼ້ວ. ນັ້ນບໍ່ຄວນປະໝາດ ຄວບຄຸມຕົວເອງ. ຕົວເອງຄືຫຍັງ? ຕົວເອງຄືຈິດ ຕົວເອງຄືໃຈ ຕົວເອງຄືຄວາມຄິດ. ຄວບຄຸມໃຈ ຄວບຄຸມຈິດ ຄວບຄຸມຄວາມຄິດ ໃຫ້ມັນມາຢູ່ກັບຄວາມຮູ້ສຶກໃນລົມຫາຍໃຈ. ບໍ່ຕ້ອງໄປງຶດໃຜດອກ ບາດນີ້ຕັດເຂົ້າມາເປັນເລື່ອງສະເພາະຕົນ. ເຂົາຊິລວຍກໍລວຍໄປຕາຍ ຈົນກໍຈົນໄປຕາຍ ຫາກິນກໍຫາກິນສ່ຳຕາຍ. ເຈົ້າຊິກິນນ້ຳດ້ວຍແກ້ວເພັດ ແນວໃສ່ນ້ຳເປັນທອງຄຳກໍຊ່າງ ກິນແຄ່ອີ່ມ ແລ້ວກໍໄປຕາຍເໝືອນກັນນັ້ນແຫຼະ. ເຈົ້າຊິຂີ່ລົດທອງຄຳກໍຊ່າງ ມີເດ້ ຂີ່ລົດທອງຄຳ ບໍ່ໄດ້ເວົ້າຫຼິ້ນເດີ. ເຫັນວ່າກະສັດຢູ່ຕ່າງປະເທດ ກະສັດຊາອຸເນາະ ຂີ່ລົດທອງຄຳເດ້ ຕາມັນກໍເອົາປະດັບດ້ວຍເພັດພຸ້ນເດ້. ກໍຕາຍຄືເກົ່າຫັ້ນແຫຼະ ຢ່າໄປງຶດກິນເຂົ້າອີ່ມແລ້ວກໍເຊົາກິນຄືກັນນັ້ນແຫຼະເນາະ. ພວກເຮົາຊິກິນເຂົ້າເອົາໄປຕອງຮອງຢູ່ກໍຊ່າງ ມັນເປັນຫຍັງ ກິນອີ່ມແລ້ວກໍເຊົາຄືກັນນັ້ນແຫຼະ. ເກີດ ແກ່ ເຈັບ ປ່ວຍ ພັດພາກຈາກສິ່ງທີ່ຮັກ ຕາຍສະເໝີກັນ ຢ່າງຶດ. ເຮັດຈັ່ງໃດເຮົາຊິບໍ່ກັບມາເກີດ? ພໍລະ ບາດນີ້ຕ້ອງຄວບຄຸມຄວາມຄິດຕົວເອງ. ທີ່ແນະນຳສະແດງທຳອອກໄປນີ້ ກໍສະແດງໄປຊື່ໆເດ້ ບໍ່ໄດ້ຫວັງວ່າໃຜຊິເຊື່ອ ຫຼືຊິເຮັດຕາມ ເຮັດຕາມກໍຊ່າງເດ້ ບາງຫັ້ນເນາະ. ແລະ ເຖິງວ່າພຸດທະເຈົ້າເກີດມາຫຼາຍພະອົງແລ້ວ ຢ່າໄປງຶດວ່າເຮົາຊິຄວບຄຸມໃຫ້ເຂົາເຮັດນຳເຮົາ ໃຫ້ເຂົາສັດທາເຮົາ. ບໍ່ສັດທາກໍຊ່າງມັນຕົວະ. ພວກສັດທາປະເພດຄວາຍນ້ອຍຈາກຕົມກໍມີເນາະ. ທີແລກສັດທາ ໂອ້ຍ ເອົາແບບມາໄປຫາຂີ້ຕົມອອກຈາກໂຕ ໜີໄປທາງໃໝ່ກໍມີ. ຈັ່ງຊັ້ນແລ້ວ ເອົາຕົວເອງ ຄວບຄຸມຕົນເອງ ຄວບຄຸມຄວາມຄິດນັ້ນແຫຼະ ບໍ່ແມ່ນຄວບຄຸມແນວອື່ນ. ຕາມຄວາມເປັນຈິງແລ້ວ ບໍ່ມີຜູ້ໃດຢາກບັງຄັບໃຜເດ້ ຄືບໍ່ມີຜູ້ໃດຢາກໃຫ້ຜູ້ໃດມາບັງຄັບເຮົາແໝ ເຂົ້າໃຈບໍ່ລະ? ສະນັ້ນສິ່ງນີ້ເປັນສິ່ງທີ່ອິດສະຫຼະທີ່ສຸດແລ້ວ ຄືການຄວບຄຸມຕົນເອງ ຄວບຄຸມຄວາມຄິດຕົນເອງ. ຄົນເຮົານີ້ເອົາໄປຂັງໄວ້ໄດ້ ຜູກໄວ້ໄດ້ໃນໂຕ ຮ່າງກາຍຜູກໄດ້ ຂັງໄດ້ ແຕ່ວ່າບໍ່ອາດສາມາດຂັງໃຈໄດ້ ເຂົ້າໃຈບໍ່ລະ? ຄືເພງເຂົາວ່າ ກະຂັງສັນເຖີດ ກະຂັງຫົວໃຈ ຈັ່ງຊັ້ນແຫຼ້ວ ມັນຂັງບໍ່ໄດ້ເດ້ ຂັງຫົວໃຈ ແມ່ນບໍ່ຊັ້ນ? ແລ້ວ ສະນັ້ນພວກເຮົາຕ້ອງຄຸມມັນເອົາເອງ ໂດຍໂຕເຮົາເອງ. ຜູ້ໃດຄວບຄຸມຄວາມຄິດຢູ່ກັບລົມຫາຍໃຈໄດ້ ຜູ້ນັ້ນບໍ່ມາເກີດເດີ. ນັ້ນແຫຼະ ເອົາແຄ່ນີ້ ບໍ່ຕ້ອງອີ່ຫຍັງມາກດອກ. ມັນຊິຮູ້ຫຍັງບໍ່ຮູ້ຫຍັງກໍຊ່າງຂອງມັນດອກ ມັນກໍຢູ່ໃນລົມໃຫ້ໄດ້ນະ ກຳມະຖານ.